နေခင်ရတစ်ချက်ကနေ3နာရီအခု4နာရီရနေပြီးတော့6နာရီဒီတပွဲနှွေးကြရအောင်တရားဆိုတာသူငြိမ့်နေမှာတရားရေလို့မထင်နဲ့ငြိမ့်နေရင်အရာမောဟနဲ့သွားပေါင်းတယ်တရားဆိုတာဒီခန္ဓာထဲမှာကိုအသိကတ်လိုက်နေတာဘေးရကြည့်ရင်တော့ငြိမ်ပြီးတော့သစ်တုံးလေးလိုပဲဒါပေမဲ့အထဲထဲမှာတော့မပြောနဲ့တော့သတိတစ်ချက်လို့တစ်ချက်ခံရတာပဲအဲ့ဒါလို့သတိတွေပါသွားမှယောဂီတွေဟောဒီတဘွားထဲနဲ့မဖို့ဆိုတာမခဲရင်တော့ဘူးရပြီခန္ဓာထဲမှာစိတ်ကရှုထွက်သွားပြီဝေဒနာကိုလည်းရှုထွက်သွားပြီသင်ညာကိုလည်းရှုထွက်သွားပြီသင်္ခါရလည်းရှုထွက်သွားပြီဝိညာဉ်လည်းရှုထွက်သွားပြီအဲ့ဒီခန္ဓာကြီးကတော့ဖောက်ပြန်တဲ့ရုပ်ကြီးပေါ့ဒီဖောက်ပြန်တော့ရင်းလည်းသိသွားပြီအဲ့ဒီတော့ဖောက်ပြန်တာလည်းသိတယ်ဖောက်ပြန်တာလည်းငါမဟုတ်ဘူးသွားညှို့ခံစားတဲ့ဝေဒနာလည်းငါမဟုတ်ဘူးတခါလဲငါတွေအကုန်ပြုတ်ပြီးတော့အကုန်လုံးချုပ်ငိမ့်သွားပြီးတော့ခန္ဓာ၅ပါးကြီးဟာသွားသူကြံတာတွေပေါ်လာယောက်ျားမိန်းမအဲ့ဒီမှာပြောက်ဖုံးဖုံးပြနေတာကသေမှဒီခန္ဓာကြီးတွေဟာလွတ်မြောက်တော့မဟောဒီဘဝထဲမှာကိုပဲလူဘဝထဲမှာကိုပဲမိမိတို့ခန္ဓာတွေအစဉ်ချုပ်ငိမ့်သွားဘယ်သေးမှဟိုဘက်ဘဝတွေမှာလွတ်မယ်နိဗ္ဗာန်ရောက်မယ်ဆိုဘုံဘုံလည်းမပြောက်ဘူးဒီတရားတွေဘုံဘုံတို့လည်းမကျင့်ဘူးဒီတရားမျိုးကိုသေပြီးမှဟိုဘက်ဘဝမှာရမှာဘာလို့ပို့လဲလက်ရှိမှာကိုပဲလွတ်တဲ့တရားလွတ်မြောက်တဲ့တရားတွေရဒီနေ့ပုရိသေဘဝနဲ့ရောအခုဝေဒနာတွေမကြောက်ကြပါနဲ့ဝေဒနာယေရှုရှင်မှာအဲ့ဒီဝေဒနာကိုဆုံးအောင်လိုက်တဲ့ပုဂ္ဂိုလ်ဟာလက်ဒီပုဂ္ဂိုလ်ဟာရမှာပဲတထိုင်နေတော့အဲ့ဒီတထိုင်လေးမှာသိခံလေစားမှာတခါလေးကိုဒီခန္ဓာကိုယ်ကိုစွန့်ပလိုက်မိမိတို့အခုကြည့်တယ်ဘ ᱹ ဘူပြပြအလုံးယောဂီမလေးတွေမိန်းကလေးတွေဆိုတော့အင်ဒရိရှင်တွေယောက်ျားလေးနဲ့မတူဘူးအဲ့ဒီတော့ဘာဖြစ်ဖြစ်ထိမ့်သိမ့်ထားတယ်သူတို့ပြောရင်နာမပြောဘူးရင်နာမသိမ့်ထားတယ်တခါလေသူများတို့လွတ်လွတ်လပ်လပ်မပြောအောင်ချုပ်တိထားတယ်ရုပ်လည်းချုပ်တိထားစိတ်လည်းချုပ်တိထားတယ်တခါလေအချုပ်ထောင်ကျနေတယ်လို့ပဲစိတ်ကလေးကကိုခင်မောင်းနေရှိလေလူလည်းခင်မောင်းနေပြောချင်မင်းမပြောရအဲ့ဒီချုပ်ထားတဲ့စိတ်တရားရင်ထဲမှာတလုံးကြီးပဲဖြစ်ပြီးတော့ထိမ့်ထားကြဒီတရားအထုတော်လာဆိုထိမ့်ထားတဲ့စိတ်တွေတွေ့ရဘုံဘုံဩဒါအတိတ်ကထိမ့်ထားတဲ့စိတ်တွေအတိတ်ဆိုတော့အခုဘုံဘုံဟောတာပြည့်စုံပါပေါ့အဲမနက်ကနေစောစောကထိုင်နာနေဟိုးပဲမွေးတဲ့တရားဒါအတိတ်တွေပေါ့အတိတ်ဘဝတွေဆိုတာဟုတ်တမလုံးကိုဘုံဘုံပြောတာမဟုတ်ဘူးဒီလူဘဝဓမ္မမွေးတာနဲ့သေတဲ့အထိမှာအတိတ်နာကပြစ္ဆုတ်ပံအခုထိုင်းနေတာပြစ္ဆုတ်ပံစောစောကဘုံဘုံတို့လှူတဲ့တန်းနဲ့အတိတ်တွေဖြစ်သွားပြီမွေးတာကနေပြီးတော့ခုနလှူတဲ့တန်းနဲ့အတိတ်ကဒါအတိတ်အခုတရားအထုတ်နေတာအခုတရားနာနေတာပြစ္ဆုတ်ပံအဲ့တရားပြီးသွားတဲ့အခါကျတော့ဟိုဘက်မှာအဲသွားတာကအနာကသေတဲ့အထိရအတိတ်နာကပြစ္ဆုတ်ပံဒီထဲမှာပဲယူအောင်ပေါမောတို့ယူတာတွေအယူမှားနေတယ်ပေါမောကိုယ်တိုင်လည်းဒီအတိတ်ဆိုတာဒီယုံကြည်မမွေးခင်ကအတိတ်လို့ယူတယ်အနာဂတ်ဆိုတာဒီယုံကြည်သေသွားပြီးတဲ့ဟိုဘက်ဘဝယူတယ်တဲ့တာဘာလဲလောကကြီးကိုဆွဲဆန်လာတယ်လို့ပဲဒါကြောင့်မို့သန္တရာမလွတ်ကြတာအမှန်မှတော့အတိတ်နာကပြည့်စုံပံသောတာပန်တွေကဘာလို့သိတယ်လဲဆိုတာအတိတ်ဆိုတာမွေးဆုံးကနေပါရေကြီးရေနောက်ကနေမွေးလာတော့ကအတိတ်ကလာအနာဂတ်ကာလဆိုတာသိတဲ့အထိအနာဂတ်ယနေ့ပြည့်စုံပါအတိတ်နာကပြည့်စုံပါဆိုတာမွေးတာနေပြီးတော့သိတဲ့ဈာမှာပဲအတိတ်နာကပြည့်စုံပါယူတယ်ဒါအရိယာတွေယူနေပုရိသေယူနေရဒီယုံကြီးမမွေးခင်ဟိုးပဲဘဝတွေကအတိတ်အခုမွေးတာနေပြီးတော့သိတဲ့အထိပြည့်စုံပါအသေးပြီးတော့ဟိုဘက်ဘဝအနာဂတ်လို့ယူထားတာအယူတွေမှားနေတယ်ဒိဋ္ဌိခေါ်တယ်ပါဠိလိုဒိဋ္ဌိဗမာလိုအယူမှားဒီခန္ဓာကြီးမှာပဲဘုံဘုံတို့တို့လည်းအတိတ်နာကပြစ္ဆုတ်ဝန္တာသောတာပန်နေယူတဲ့နေ့သက္ကရာကံနေယူတဲ့နေ့ကြတော့အဲလွန်လေပြီးသောကာလဆိုတာလွန်ပြီးတဲ့ကာလကိုအတိတ်လို့ပြောတော့သူကမနှစ်ကတည်းတစ်နှစ်ကတည်းအဲမနေ့ရတည်းဒါအတိတ်ယူလိုက်တယ်အဲနောင်လာမဲ့နှစ်ပြန်တစ်ပတ်ခါဆိုတော့အနာကယူလိုက်တယ်ယခုပြစ္ဆုတ်ဝန်ယူလိုက်ပြန်တယ်သူကကျင့်သွားတယ်အနာကံကြတော့ပြစ္ဆုတ်ပေါ်မှာတီစဲပေါ်မှာစိတ်ကလေးတီစဲပေါ်မှာပြစ္ဆုတ်ပံယူတယ်တီစဲကနေစိတ်ကလေးကတခြား
အယုံလေးပြုလိုက်ရင်အနာကမဖြစ်သေးတာအယုံလမ်းပြုလိုက်တယ်အနာကအဲဖြစ်ပြီးသားလေးကိုပြန်တွေးလိုက်တဲ့အတိတ်ဒီထက်မှပဲအတိတ်နာကသူကကျင်းသွားပြန်ရောအနာကံကြတော့ကျင်းသွားတယ်အဲအထက်တမဲ့အထက်တို့ပေါက်နေကြတော့သူကအဲ့ဒီတီးနေတဲ့စိတ်ကနေပြီးတော့ပြစ်ဆုံးပန်တီးနေတဲ့အနာကံအတီးတဲ့အပေါ်နေလွတ်ကြသွားရင်အတိတ်နဲ့အနာကပဲသူရှိတယ်သူကြတော့တခါလဲကက်ကက်ကလေးလှိမ့်သွားတာညာနေရသိကောင်းရတယ်ဒီလိုပုံကိုကြီးလေးကြတော့အဲ့တော့အတိတ်နာကပြစ်ဆုံးပန်ကိုသူကသောတာပန်ကခုနပြောသလိုမွေးရာနဲ့တည်တဲ့အထိကိုဒါအတိတ်နာကပြစ်ဆုံးပါပုရုဇဉ်နေကြတော့ဒီယုံကြည်ရဲ့ဟိုးဘက်ဘဝကအတိတ်အနာကဟိုတည်ပြီးတဲ့ဟိုးဘက်မှာအနာကဟိုးမွေးခင်ကဟိုးဘက်ဘဝတွေကအတိတ်လို့ယူထားတယ်ယခုမွေးရာနေပြီးတော့တည်တဲ့အထိပြစ်ဆုံးပန်ယူထားဘယ်လောက်များကွာဟတယ်လဲဆိုတာအဲ့ဒါတွေကမိမိတို့မသိကြဘူးဘုံဘုံလို့လည်းမသိခဲ့ဘူးအဲ့လိုဆရာကောင်းနေနဲ့ဘုံဘုံတို့သင်ခဲ့ရတာအဲ့ဒီအခုဒီဓာတ်ပုံကြီးကဒါသေရင်ကိုဆရာတော်ဘရားကြီးပေါ့သူသက်တော်ထင်ရှားရှိစဉ်တော့ဘုံဘုံတို့24နှစ်23နှစ်သားရှိသေးတယ်24နှစ်သားမှာပဲဘုံဘုံတို့တွေ့ခဲ့ရခုနှစ်နှစ်တိုင်တိုင်ဘုံဘုံကျင့်ခဲ့ရတော်သေးတယ်ဘုံဘုံတို့မဟာသောတာပန်ဒီတော့အသက်30ရောက်တယ်အဲ့ဒီအသက်30မှာဆရာတော်ကြီးလည်းပြိဋိဘံပြုသွားတာဘုံဘုံတို့ကောင်းကောင်းကြီးမိလိုက်တယ်ကောင်းကောင်းကြီးကျင့်ရဒီပေါ်မှာကိုလေတိုက်အိမ်နဲ့တဲဆုပ်လေးပြည့်မင်းတို့ဒါအခုနေရတဲ့တဲဆုပ်ကြီးပါကွာမင်းတို့တိုက်အိမ်နဲ့နေရအောင်ဆိုတော့ဘုံဘုံတို့ကဘယ်လိုဩဒီခန္ဓာကြီးကတဲဆုပ်ကြီးပဲအဲနောက်အနာကမင်းတို့နတ်ပြည်နေမလားမြမပြည်နေမလားဒါတိုက်အိမ်နေပါသူကဒီလိုပြောတော့ဘုံဘုံတို့ကတကားတယ်ပြောတာယုံကြည်တာကိုယုံကြည်တာသတ်တာခေါ်တယ်ယုံကြည်တယ်ယုံကြည်မှုကိုသရာလို့ခေါ်တယ်အခုခုနလှူတဲ့တန်းနေရဩဒီလိုလှူရင်အဲဒါနာတော့ဘောဘကွာဒါနာပြုရင်ဘဝတိုင်းဘဝတိုင်းချမ်းသာတယ်ယုံကြည်လို့လှူကြတာဒါနာတော့ဘောဘကွာဆိုတာဒါဖြစ်တိုင်းဘဝတွေမှာခုနလှူလိုက်တဲ့ဟာမိမိတို့မှာလောကနေတော့ကုံသွားတာပေါ့ကုံသွားတယ်မရှိတော့ဒါအဲ့ကုံရာကိုမျက်မှောက်ပြုရအောင်ဒါမင်းကုံသွားတယ်မရှိတော့ဘူးဒါမင်းမိမိတို့မှာရရှိလိုက်တာပါသွားတယ်ကုံနာတကူကုံနာရှိရင်ရတာရှိခုနလှူတဲ့တန်းနဲ့ဟာလှူလိုက်ကြတာဒါမိမိတို့ရဲ့ရှိတဲ့ဝတ္ထုလေးတွေနဲ့လှူကြတယ်ဒါလှူလိုက်တော့မလှူခင်ကခုမှရှိတယ်လှူပြီးတော့ဟောမရှိတော့ကုံသွားပြီပြည့်သွားအနစ်စားတွေဝင်သွားအဲအဲ့ဒီတော့ဒါမြဒီကုံနာသည်ရတာရှိလို့ကုံနာရှိတယ်ရတာသည်ဘယ်လိုရလဲလဲမိမိတို့မှာသရာတွေရလိုက်တယ်ဒါနရဲ့ယရနာတို့ရလိုက်တယ်ဒါတမလွန်မှာဘဝမပြတ်ကြသေးရင်တော့ဒါရီယာအကျိုးပေးမယ်သူကဒီမှာလည်းအကျိုးပေးတယ်ဘာဖြစ်လို့လဲဆိုတော့ဒါနသည်လောကီဒါနလောကုတ္တရာဒါနဆိုတဲ့နှစ်ခုရှိတယ်ခုနလှူလိုက်တာလောကီဒါနအဲလောကုတ္တရာဒါနတော့ကြောင့်ပရိကံယူတော့မယ်ခန္ဓာငါးပါးယုံနာနှမလှူတယ်ဖရာ့ကမထမ်းဆရာလှူတယ်လှူချောင်းကို32ဘုံအမြှပေးလို့လဲဒါခန္ဓာဒါနနိဗ္ဗာန်ရောက်တဲ့ဒါနဟိုကစောစောကလှူတာကဖြစ်လျက်ဘဝမှာအဲချမ်းသာတဲ့ဘဝပေါ့များမယ်ဒီပုဂ္ဂိုလ်မပေါ့များလို့ကိုမရတော့ဘူးပေါ့များရတော့အဲဒါနာတော့ဘောဘကဖရာဟောတာတည်းတကယ်မှန်ပါတယ်ဘာဖြစ်လို့လဲဆိုတော့တပီတန်တဲ့လူဟာတပီဝင်တဲ့ဝင်မှာပဲတရင်တန်တဲ့လူဟာတရင်ဝင်တဲ့ဝင်မှာပဲတရင်တန်တဲ့လှခဲ့တဲ့ပုဂ္ဂိုလ်ကတပီဝင်တဲ့ဘရောမဝင်ဘူးတပီလှခဲ့တဲ့ပုဂ္ဂိုလ်ကလည်းတရင်ဝင်တဲ့ဘလို့မှဝင်လို့မရဘူးတရင်လှလို့တရင်ဝင်တဲ့ဝင်တဲ့တခွဲလှလို့တခွဲဝင်တဲ့ဝင်တဲ့အဲပုတ်ကြီးနဲ့လှလို့ပုတ်ကြီးတွေလည်းဝင်သွားတယ်ဒါကြောင့်မလို့ပစ္စည်းရှိတဲ့သတိတွေမှာသာသမီနေတယ်ဘာလို့နေရလဲဆိုတော့တန်ရတန်ရကိုကံကပို့ပြီးတာသူကံကဟိုကပုတ်လောက်တန်တဲ့ကံကြီးတွေရှိကြတယ်ဒီပုတ်လောက်တန်တာမရှိတော့သူဝင်သေးကိုဝင်လို့မရဘူးသူကသူနဲ့သူစေတနာဒူမကံကိုကျိုးပေးတယ်ဆိုတော့သူလှခဲ့တဲ့စေတနာဒီမိဘနှစ်ပါးနဲ့တွားပြီးတော့သူလှခဲ့တဲ့ဒါနကလည်းပုတ်လောက်ရှိတယ်ဟိုကမိဘနှစ်ပါးတွေကလည်းသူဝင်မဲ့မိဘနှစ်ပါးတွေကပုတ်လောက်ရှိတော့တွားပြီးတော့ဝင်ပေးရဒါဘုံဘုံတို့ကြည့်တော့ဩဘုရင်သာတော်ဝင်နေစုံလဲတူလို့တော်ဝင်မင်းသမီးမင်းသားတွေဆို
ဖြစ်ဖို့ကမလွယ်ဘူးလူမလိုက်တုံးနေပေါ့ဒါတွေကဖြစ်ဖို့ကမလွယ်ဘူးဒီမင်းသားတစ်ပါးဖြစ်ဖို့မင်းသမီးတစ်ယောက်ဖြစ်ဖို့တော်ဝင်ဖြစ်ဖို့ကလည်းမလွယ်ဘူးအဲ့လိုသူ့နဲ့အခဲရင်ဆုံးအဲ့ဒါသူ့နဲ့နောက်တကားတထည်ကြီးတွေဝင်နေဝင်ဖို့လည်းမလွယ်ဘူးဘုံဘုံအဲ့ဒါအမြဲဟောပြတယ်ဒါကဘုရုဝမြင်မှာလေကမ္မတက္ကရသမာဓိဋ္ဌိဉာဏ်ကိုမြင်မှယုံကြည်ရတယ်ဒါမှမဟုတ်ဘုံဘုံကံကိုအကြောင်းခံပြီးတော့အမြဲဟောတာမျိုးဘုံဘုံကဒီကံကိုမြင်လာတော့သမာဓိဋ္ဌိဉာဏ်မှာကမ္မတက္ကရသမာဓိဋ္ဌိဉာဏ်လို့ခေါ်တယ်သမီးတို့ဒါတို့အခုယောဂီတွေထူကြည့်လိုက်အကြောင်းပါအိမ်မှာဖြစ်ဖြစ်ပင်ပြီးတော့လှူကြည့်ရေစက်ချလိုက်မယ်ကံမင်းစာကံကို၎င်းကမ္မပလင်းစာကံဤအကျိုးကို၎င်းသတ္တဟိတဝဉဏ်ဖြင့်သက်ဝင်ယုံကြည်ပါကုန်သည်ဖြစ်၍ဆိုတာဘယ်ဆရာတော်ဖြစ်ဖြစ်ဒါထည့်လိုက်ကံကိုဒါအကြောင်းပြုဖို့တာကိုပြုတဲ့ကံကကိုရမှာပဲကိုမကောင်းတဲ့ကံပြုရင်မကောင်းတာရမယ်ကောင်းတဲ့ကံပြုရင်ကောင်းတာရကံဆိုတာဘာလဲကံဆိုတာဘလူဟာလေဒါကထက်ဆင့်သိဖို့လိုတယ်ကာယကိုလည်းကံလို့ခေါ်တယ်ဝစီကိုလည်းကံလို့ခေါ်တယ်မနောကိုလည်းကံလို့ခေါ်တယ်ကာယကံဝစီကံမနောကံကံသုံးပါးတွေနဲ့ပြုလုပ်ထားကြတယ်အဲ့ဒါတကြောင်မလို့ကံသုံးပါးနဲ့ပြုလုပ်ထားတဲ့အတွက်ဒီကံเนี่ยကိုအကျိုးပေးရင်အဲ့ကံသုံးပါးနဲ့ကံအကုသိုလ်တွေလုပ်တဲ့ဘဝအကုသိုလ်တွေအကျိုးပေးမှာကုသိုလ်လုပ်တဲ့လို့ကုသိုလ်ကံတွေအကျိုးပေးတယ်အဲ့ဒါကြောင်မလို့ပေါ်ပေါ်ဒီတိပိဋကဒရဓမ္မပါဏိကဘဏ္ဍာဂာရိကဆရာတော်ဆရာတော်ဥပိ္ပစာဥစိတ်တ္တာရပေါ်ပေါ်နဲ့တွေ့တော့မေးဘူးတယ်ပေါ်ပေါ်အမျိုးဆုံးမေးတယ်ဒီလိုပုံကိုယ်တွေမေးရမှာအသာပါအရသာရှိသူတို့ကလည်းတခါလဲကိုဒီဘိဓကသုံးပုံကိုတခါတဲ့အမျိုးမျိုးဖြတ်နိုင်တယ်ပြင်နိုင်တယ်ဘိဓကသုံးပုံတိပိဋကဒရဆိုတာနည်းတဲ့အဆင့်နဲ့မဟုတ်ဘိဓကသုံးပုံနဲ့အတူရှော့ပလိုက်နိုင်တယ်ပြင်ပလိုက်နိုင်တယ်ပြန်စားသွင်းနိုင်တယ်ဒီလိုပုံကတိပိဋကဒရပေးတယ်ဖြတ်တောက်နိုင်တယ်သူတို့ကဘိဓကသုံးပုံကိုသူတို့ကအကုန်လုံးပိုင်ရှင်ကြီးတွေပေါ့ဓမ္မဗန္နာဂာရိကခေါ်တယ်ဖယားလက်ကညီတော်အနန္ဒဘွဲ့တွေပေါ့ဓမ္မဗန္နာဂာရိကဆိုတဲ့အတိုင်းညီတော်အနန္ဒဘွဲ့ရတယ်ဆရာတော်ကြီးတွေဘုံဘုံအမျိုးမျိုးမေးဘူးတယ်ဒါကြုံလဲကြုံရတယ်ဒီဆရာတော်ကြီးနဲ့ကြုံလဲဘုံဘုံမေးတာပဲဒါမှပြောနဲ့ဆရာတော်တပည့်တော်တို့ကကြောင်းနိုင်လို့ရတာဆရာတော်ရှိတုံးမှာတပည့်တော်တို့မေးချင်မှာမေးလေကွာသူထိုင်ရင်လည်းသူကကြုံကြုံမင်းကမထိုင်လေပဲအိမ်မတန်လေးစားတယ်ဆရာတော်ကြီးကမမနာမရှိဘူးအဲ့တော့တပည့်တော်တို့ကြောင်းနိုင်လို့နေတော့ဒီ၅ပါးသီလဘယ်ကဖြစ်လာသလဲလို့များတပည့်တော်မေးလိုက်ဒါကဘာဆောင်ဟိုးကဘာတီတွေက၅ပါးသီလလို့တပည့်တော်တို့ဒီလိုပဲအဆုံးသတ်ခဲ့ရတယ်တရားဓမ္မတွေဒီလိုပြောလဲဩဟုတ်မှာပဲကဘာစောင့်သီလ၅ပါးသီလလို့ဆိုလိုက်တော့သူတို့လည်းဘုံဘုံကိုစောရကတက်လို့မရဘူးဘုံဘုံလည်းသူတို့ပူမရှင်းနိုင်ဘူးကဘာစောင့်ဆိုတော့ကဘာမှာတီးလာတဲ့ကွာ၅ပါးသီလရှိတယ်ဆိုတဲ့သဘောဒီလိုသက်ရောက်အဲ့ဒီတော့တပည့်တော်လူအဲ့ဒီလိုကြီးဟောရပါတယ်ဗျာအဲ့တော့ဆရာတော်အနေနဲ့၅ပါးသီလဘယ်ကစဖြစ်တယ်လဲဆိုတာတပည့်တော်သိကြမှာလဲဆိုသူအံဩသွားအေးကွာတဲ့ဒါကြောင်းနိုင်ဘုန်းကြီးပဲဆရာတော်ကြီးမှလာကြဆရာတော်ရံကုန်ကြွလာတော့ဘုန်းဘုန်းကအနေပြီးတော့ပင့်လို့ဆရာတော်ကြီးကြွဘုန်းဘုန်းကပုံမေးတာအဲ့ဒီတော့မှအေးကောင်းတယ်တဲ့ဒါတွေကအောက်ခြေကင်မှအောက်ခြေကောင်းမှအထက်ကောင်းတယ်ကွာတဲ့မင်းမေးတာအောက်ခြေမေးတယ်တချို့ကမေးရင်တကားတော့ဒီဝန်လင်းနေနေရနေပြီးတော့ဒီစာပေကြီးတွေစာအမြင့်စာကြီးတွေပေးမေးတယ်တဲ့သူသိဖို့မေးတာမင်းမေးတာအောက်ခြေရပုံကိုယ်တွေသိဖို့အတွက်မေးတာကောင်းတယ်တဲ့နေစွန်းစားပြီးဟောမယ်ဆိုပြီးတော့သူဟောပါတယ်ဒါဆရာတော်ကြီးအဲ့ဒီတော့ဘုံဘုံတော်ကအသက်40လောက်ရှိပြီအဲ့ဒီတော့ဒီ၅ပါးသီလဘယ်ကစပေါ်တယ်လဲဆိုတာကိုသူအတိတ်ကိုပြန်ဆောင်တယ်မြတ်စွာဘုရားဟိုးဝင့်မင်းဖြစ်စဉ်တုန်းကသုလတုံနိဒမဟာတုံနိဒဇတ်ကိုပြန်ဟောတယ်သုလတုံနိဒဆိုတော့ဝက်ငယ်မဟာတုံနိဒတုံနိဒဆိုတော့ဝက်လို့ပြောတာပါဠိလိုတုံနိဒခေါ်တဲ့အဲဝက်ဝက်ကြီးဝက်ငယ်ပေါ့အဲ့ဒီဇလန်းကိုသူဟောလိုက်တယ်အဲ့ဒီတော့အဲ့ဒီဝက်ကနေပြီးတော့သီလပေးကြောင်းပေါ့အဲ့ဒီကနေစပြီးတော့အယမှုသမ30ဟာအမှုတွေပြေးတယ်ဒါဖုံဖုံဟောရင်အများကြီးပေါ့လေဒီမှာတရားချင်းဘုရားရေးကြည့်ပါတယ်ဒါတွေဟောတာဘုဟုသုတလေးဖြစ်အောင်ကြားဘူးအောင်ဒီ၅ပါးသီလတော့ဘုရားလောင်းတော့မပွင့်သေးဘူးဝက်မင်းဖြစ်စဉ်တော့
ဒါနုမ900ပေါ့နုမ900ထဲမှာဘုရားပါရမီတွေဖြည့်တော့ဝင်မင်းဖြည့်စင်တော့5ပါးသီလဟုတ်ခဲ့တယ်အဲ့ဒီမှာအယက်မှုသမား30ကဒီအယက်နဲ့တောက်ဖို့အယက်မြည်းစရာမရှိလို့အဲ့ဒီဝက်နှစ်ကောင်ပဲရှိလို့လာပြီးတော့တောင်းတာမရဘူးအဖွားကြီးကမပေးဘူးသူသားသမီးကိုသူရအသေးခံမယ်မပေးဘူးမပေးတော့အဖွားကြီးကိုဖျားယောင်းအယက်နဲ့ဖျားယောင်းလိုက်တော့အယက်ကလေးတစ်ခွနှစ်ခွလဲတောက်လဲပြီးတော့မူးသွားပြီအဲ့တော့ဘွားကြီးကျုပ်တို့အယက်နဲ့မြည်မကောင်းလားကောင်းတာပေါ့ဒီလိုဆိုအဖွားကြီးရဲ့အဲဝက်တစ်ကောင်လောက်ကျုပ်တို့မြည်လိုက်ရပါတော့ဟာပိုကောင်းတာပေါ့ဟောဖြစ်သွားအယက်လဲမူးရောသူဘာမှအချစ်ကျင်နာမှုမရှိတော့အဲ့ဒီတော့မှတကားလို့ထမင်းသွားဝယ်ပြီးတော့အဖွားကြီးကိုယ်တိုင်ထွက်ပြီးတော့စူလာတုံနီလာရေးစူလာတုံနီလာခေါ်တယ်ဝက်နှကောင်ဟိုးဝက်ကျွန်းထဲမှာနေကြအဲ့ဒီတော့မှမဟာတုံနီလာဖရာလုံးဝယ်မင်းရညီလေးဒီနေ့ထူးတယ်တို့အမေခေါ်တာအတန်ကလည်းတို့အမေရဲ့ဂယုဏတန်လည်းမပါဘူးတပည့်တရေအတန်ကြီးเนี่ยဖြစ်တယ်ခေါ်ပုံကတော်တော်ထူးစားဒီလိုအချိန်ဆိုလို့ရှိရင်လည်းငါတို့အစာကျွတ်တဲ့အချိန်လည်းမဟုတ်ဘူးဒါပညာရှိဘွက်ကြီးကိုမဟာတုံလိလစဉ်းစားတာနောက်ပြီးတော့လေဒီအချိန်မိုးဘက်နဲ့လဲခေါ်တယ်ခေါ်ရအတန်ကြီးကလည်းအမတန်ကြောက်မဲ့ဖွယ်ရမေတ္တာကရုဏာသာမပါဘူးတပည့်တရေတကားလို့အတန်မျိုးကြီးနဲ့ခေါ်တယ်အချိန်ခါလဲညပဲကြီးဖြစ်တယ်အဲ့တော့ငါကြီးခေါ်ရခြင်းခေါ်ရင်ဘယ်တော့ဖြစ်ဖြစ်ဒုအမေကခေါ်ရင်မဟာတုံလိလရေစုရတုံလိလရေးဆိုတော့မေတ္တာသာပါတယ်အခုငါနာမည်မပါဘူးစုရတုံလိကငါညီအသာမဲ့ပါတယ်အဲ့တော့ငါညီပွားပြီးတော့ကြည်စမ်းပါဆိုတော့ခေါင်းနဲ့တော့အဲ့ဒီမှာညီလို့သူကတခါတော့ကြည်သာလေးဖြည်းဖြည်းနဲ့ဘာလဲလို့တော့ကြည်တာအယက်မူသမ30ရာလဲကျိုးလေးနဲ့ဒုတ်လေးနဲ့အဖွားကြီးကလဲပကံများလေးနဲ့မူယူနေတာပေါ့လေတွေ့တာကားလေးကြည်လဲကြည်ရရှုဆိုတခါနောက်ပြန်လှည့်ပြေးတော့တာပြေးပြီးတော့သူ့အကူကြီးဘင်းသားကလည်းဝင်ပြီးတော့တုံတုံကြီးဝင်ကတ်တယ်။အငန်းကြီးဘာဖြစ်လဲ။ဟာအကူကြီးရတယ်။အမေနဲ့မတူတော့ဘူးတဲ့။သပည့်တရေလို့ဖြစ်နေတယ်တဲ့။ရေးရီးရင်တိုင်းနေတဲ့။ဟိုမှလည်းလူတွေကလည်းအများကြီးပဲတဲ့။အဲ့မှာကျိုးတွေနဲ့ဒုတ်တွေနဲ့ကျွန်တော်သတ်တော်မယ်ထင်တယ်အကူကြီးရဲ့တဲ့။ကျွန်တော်ကြောက်တယ်မသွားရဲဘူး။ငန်းကြီးတဲ့။ပြောကွက်ကလေးတွေအမတန်ကောင်းတယ်။ဒုတ်တွေကိုအမေကမွေးထားတဲ့ဥစ္စာတို့ဒီလိုကြီးပင်းလာတာဟာတို့ကျေးဇူးဆရလိမ့်မယ်ဒီလိုပြောတယ်တို့ကျေးဇူးဆရလိမ့်အဲ့တော့ငါညီဒီလိုကျွေးချင်းစီတနေ့ငါတို့ဒီငါတို့အသွေးသားတွေနဲ့ကျေးဇူးဆရမယ်လို့မင်းနှလုံးကိုရရနှလုံးမသွင်းထားဘူးလားလို့မေးတော့ကျွန်တော်မသွင်းမိဘူးကိုအဲ့ဒါကြောင့်မင်းကြောက်တာတဲ့ငါညီတဲ့သွင်းလိုက်စမ်းပါအဲ့ဒီတော့မကြောက်ပါနဲ့တို့အမေကျွေးထားလို့လည်းဒီလိုကြီးပင်းလာတာတို့အမေကခေါ်ရင်လည်းသွားလိုက်ပါတို့အမေတန့်လည်းသိပါစေငါညီသွားလဲဟာအကိုကြီးကျွန်တော်မသွားရဘူးသွားကုန်မသွားဘူးခုကောင်ဝင်လင်းကလည်းမတူလူဆူလက်တုံလီလာလေညီတော်အနန္ဒာအလောင်းသူကဝက်ဖြစ်စင်တော့ညီလေးမသွားတော့မှတဏဘလို့ကဲဒီလိုဆိုအကိုကြီးသွားမယ်ဆိုလို့သူကထသွားထပြီးတော့သူကကဲငါ့ပုံမှာရှိတဲ့ငါ့ကိုကတ်စားနေတဲ့ဟိုအသက်အိုးကြီးနဲ့နေတဲ့ပေါ်မှာတိစ္ဆာအပေါင်းတို့တဲ့အားလုံးဖယ်ကြငါခန္ဓာကိုစွန့်တော့မယ်လှူတော့မယ်ဆိုတော့သုံးချိန်ခါတာတခါမဟာပတိမြေကြီးဟာစိမ့်စိမ့်ခါသွားတယ်အဲ့ဒီနေ့ကလေစတ္တိကနတ်ခသဘင်ဘိုးကြီးနဲ့မင်းဘိုးကြီးကလည်းဖြစ်နေတဲ့အချိန်ကဘယင်ဟာဟိုမှာတခါလဲဒီငရင်ကြီးလှုပ်တယ်လို့လှုပ်လိုက်တဲ့အခါကျတော့ဘယင်ဟာမူးနောက်သွားတယ်ဟိုမှာမြို့ထဲမှာဒီကမြို့စုံမှာဖြစ်နေဆူလာတုံလေးကမဟာတုံလေးဇက်ကမြို့စုံမှာဘယင်ကြီးကလည်းဟိုမှာစတ္တိကနတ်ခသဘင်ဘွေကြီးမှာမင်းဘွေကြီးရှင်းပါနေတော့ကသူတုံလှုပ်သွားတာမူးမိုက်သွားတော့မှဟဲ့အမကြီးများပညာရှိမှကြီးစမ်းဘာကိစ္စလဲကြည့်လိုက်တဲ့အခါကျတော့မှန်လားပါဗျာအရှင်မြတ်တိုင်းပြည်ရဲ့အစွန်မှာအမတမထူးဆန်းတဲ့ပုဂ္ဂိုလ်တွေကတရားဟောမလို့ပါဗျာဆိုဘယ်လိုပုဂ္ဂိုလ်ပုဂ္ဂိုလ်တွေလဲဆိုတော့လူမဟုတ်ပါဘူးဗျာဝက်လူပုဂ္ဂိုလ်မျိုးအကောင့်တွေကပုဂ္ဂိုလ်တွေကတရားဟောတယ်ဟာထူးဆန်းတယ်ဒုသွားကြစို့စို့လို့ဘယင်နဲ့တကွာစစ်စီဘိုးပါရင်းနဲ့သွားအဲ့ဒီတော့မဟာတုံလိလာကလည်းထွက်လာထွက်လာတဲ့အခါကျတော့တဖြည်းဖြည်းတခါလေသူ့ရဲ့ကာယိန်တွေကိုထိမ့်ပြီးတော့သူ့ရဲ့သီလတွေကိုမပေါင်မကြအောင်နေရင်းနဲ့ဟိုမှာအသေးခံဖို့သွားတဲ့အချိန်ဘယင်ကြီးကလည်းရောက်လာတဲ့အချိန်ဘယင်ရောက်လာတော့တခါအယက်မှုသမား30ကလည်းလန့်ပြန်ပြီးတော့အယက်မှုတွေပြေးသွား
အဲ့ဒီတော့ဟိုလင်းရလည်းပဲဒီသူ့ရဲ့မအေးကြီးကလည်းအရင်ပြီးသွားတာအဲ့တော့ဘုရင်ရောက်လာတော့သူကလည်း၅ပါးသီလကိုပါဏာတိပါဒသူများအသက်သက်ချင်းကဘဝတိုင်းသိရတဲ့အကြောင်းနေဒါဝက်ကသုလတုံနီမဟာတုံနီလာဟောနေတာ၅ပါးသီလဘောပုံကိုဒါသေသေးချာချာဆရာတော်ကြီးဟောခဲ့ဘူးတယ်ဒါ၅ပါးသီလဘယ်ကပေါ်လဲဆိုတော့ဘုရားလုံးဝက်ဖြစ်စဉ်တော့ဟောခဲ့တဲ့လို့အဲ့လိုဖြစ်လာတာအဲ့သူ့ရဲ့ဘုရားဖြစ်လာတော့သုလမဟာတုံနီလာကဘုရားသုလတုံနီလာကညီတော်အနန္ဒာအယမုသမဘုလင်းရဒီမွေးတဲ့မအေးကြီးကရတော်ရရာအဲ့ရအမှုသမ30ကဘဗတ္တဝကိညီနောင်3ချိတ်ဖြစ်ပြီးတော့တကလည်းအနာဂံနေတည်သွားကြတယ်အဲ့ဗတ္တဝကိညီနောင်3ချိတ်ဖြစ်ပြီးဖြစ်တဲ့အတွက်သာသနာတွေပြန်ပွားလာတယ်တဲ့အဲ့တော့၅ပါးသီလလေးနာရံနဲ့တော့ဒီမှာလာပြီးတော့ဘုရားပွင့်ဘုရားဖြစ်လာတော့သူတို့တို့ရာလာပြီးတော့ယဟန်နေဖြစ်ပြီးတော့သောတာပန်ကြီးနဲ့သရဂံအနာဂံနေဖြစ်တယ်တဲ့ဒါ၅ပါးသီလလေးပေါ့လူရင်းလေးတွေနှုတ်ပြန်ဘယ်ဟာဖြစ်တယ်လဲဆိုဗုဒ္ဓဘာသာလူမျိုးတွေမသိဘူးပေါ့ဟောပြန်ပြောရင်တော့ဒါမသိရင်တော့ဟိုးကဘာဦးတရားရှိတဲ့သီလဆိုလို့ဒီလိုပဲချလိုက်ရတာပဲဘုံဘုံသိစေချာမေးတော့မှအဲ့ဆရာတော်ကြီးဟောသွားပါတယ်အဲ့ဒါကြားဘူးပေါ့ဘုံဘုံ၅ပါးသီလဟောဒါဝတ်မင်းဖြစ်စင်ကဟောတယ်သိတယ်အဲ့ဒီတော့မှမြတ်စွာဘုရားဘယင်ကြီးကလည်းအမတန်မှသဘောကျပြီးတော့ဝတ်နှကောင်ကိုသူ့ဟူမှာထားတယ်သူမေကိုလည်းဟိုမှာတပင်လင်းပြသနဲ့ထားပေးတယ်အဲ့ဒီဝက်နှက်ကောင်ကိုဘာလုပ်လဲဆိုတော့တရားလွတ်တော်ရှင်းနေချက်ကိုပြလိုက်တယ်တရားစီရင်နေရမှာသူ့လောက်ကောင်ယနေ့အထိဒီတရားစီရင်တဲ့အခါမှာတုံနီးတာဝန်လင်းကိုထုံးကိုဖြတ်ထုံးကိုကျင့်ရတူရတုံနီးစူလတုံနီးမဟာတုံနီးတာဖြတ်ထုံးဆိုတာဒီတရားစီရင်ရေးမှာရှိတယ်အဲဒါတွေကဘာလဲအမတန်မှန်လို့သူတို့လေဝက်တရ60ကျော်သွားတဲ့အခါကျမှဘယင်သွားရတပည့်တော်တို့တွေတဲ့အဲအသက်တွေလည်းကြီးကုန်မှဆုံးရတဲ့အခါမှာမှားမှားယွင်းနေမိလျော်တယ်လည်းရှိပါပြီတပည့်တော်တို့ခွန့်လွတ်ပါတော့ဆိုဘယင်ကိုဝက်ကသွားလျှောက်တယ်ဒါလွတ်တော်ရှင့်နေကြုတ်ကြီးပေါ့သူကဒီတရားစင်ရင်တဲ့နေရာမှာဒါဝက်ကဖြစ်တာနော်ဝက်ကတရားစင်ရင်အဲ့မတမှန်တဲ့ဘယ်သူမှဟိုမျက်နှာသာမပေးဘူးအမှန်အမှန်တိုင်းစင်ရတာချမ်းသာတာအရာရှိတကူရှင်နေမထားဘူးသူကအမှန်တိုင်းလင်းလို့တယ်အဲ့ဒါကိုတုံနိနာဖြတ်ထုံးရလို့ဒါတရားစင်ရင်ရေးမှာရှိတယ်အဲ့သူကလည်းအသက်တွေ60ကျော်တော့တပည့်တော်တို့ကတရားစင်ရတာကမှမိမိရောလွတ်လပ်ရှိပါတယ်ဘုရားအဲ့ဒီတော့တပည့်တော်တို့ကိုခွန့်လွှတ်ပြီးတော့တပည့်တော်တို့ကိုဌာနေကိုတပည့်တော်တို့သနာရင်းအပြင်ပို့ပေးပါဆိုတော့မှဘုရားဟောလဲဘယင်ကလည်းအဲ့ဒီတော့မှသိပြီးတော့ဟုတ်သားပဲဒီပုဂ္ဂိုလ်တွေဟာဒီမှာလေဒီဆုံးဖြတ်ခဲ့တာငါတိုင်းပြည်လေအမတမအေးချမ်းနေဆိုပြီးတော့သူတို့ကိုဘေးမဲ့တော်ဆိုပြီးတော့လှုပ်ပေးလိုက်အဲ့ဒီတည်းမှာဒီဇလန်သိမ့်သွားတယ်အဲ့ဒီတော့သီလကလည်းဒီလိုပဲဒါ၅ပါးသီလလေးစဖြစ်ပုံเนาะအဲ့ဒီတော့နောက်တကဘုံဘုံအမေတယ်ဆရာတော်ဖယားရှိခိုးတကမှာဩဃာသဩဃာသဩဃာသလို့ဒီလိုလို့ရှိခိုးရတယ်ဘုံဘုံလည်းအဲ့အခြေကိုလိုက်တာဘုံဘုံတို့ကြတော့အထက်ကိုသိမ့်မလိုက်ဘူးအောက်ခြေကောင်းမှအထက်ကောင်းတယ်အဲ့ဒီတော့ဩဃာသဩဃာသဆိုတာသုံးကဆိုရတာဘာတိပဲလဲဆိုတော့သူကဘာနဲ့ပြလဲဖယဥထောင်းမင်းနေရတဲ့တွင်တဲ့အခါမှာဒီတွင်တဲ့အခါမှာသူတို့အသံကိုမှီပြီးတော့တွင်တယ်လို့လည်းဒီလိုပဲပြောတယ်ဒါမှဘုံဘုံဘုံဝင်မကြခဲ့ဒါမှတိပိဋကတရားကြီးဆိုတော့လည်းယုံကြည်ရတယ်ဘုံဘုံကသူတို့လောက်သိတဲ့ပုဂ္ဂိုလ်ဘာမှမရှိဘူးဒီဩဃာသဆိုတော့ဘုံဘုံလေအစရာကြီးပြောလို့တော့ဒါလက်သင်ခံရတာပဲဘုံဘုံမသိခဲ့ဘူးဒီတရားအားထုတ်လိုက်တော့မှဒါလေးလည်းစဉ်းစားတာမဟုတ်ဘူးသောတပတ္တိမြတ်သောတပတ္တိဖို့ရတော့မှတခါတည်းကိုလောကကြီးပွင့်သွားတယ်လောကသုံးပါးမြင်သွားတယ်တတ္တလောကသင်္ခါရလောကဩဃာသလောကကြီးကိုဓမ္မစကုံပွင့်သွားတယ်ဘုံဘုံပွင့်သွားတော့လောကမှာအကုန်လုံးဆင်ញင်လို့ရဆင်ញင်လိုက်တဲ့အခါကျတော့ဗလာကြီးဖြစ်နေဟင်းလင်းမြင်ကြီးပေါ့ဘာမှမရှိဘူးရေမရှိမြေမရှိသစ်ပင်မရှိတောင်မရှိတောင်မရှိဘာမှမရှိကြည်လင်ပြီးတော့ဉာဏ်ကြီးကြီးကြီးနေတယ်အဲ့ဒီတော့ဘုံဘုံကဒါဘာလဲဆိုပြီးတော့ဆင်ញင်လိုက်တော့ဩကာသလောကဆိုပြီးတော့မနှောမှာဖြစ်လာအိုးဩကာသလောကဆိုတာငါသိတာကသစ်ပင်တောတောင်ရေမြေသမုဒ္ဒရာဩကာသလောကဟုတ်တယ်မလားအခုသစ်ပင်နေတောတွေတောင်တွေရေတွေမြေတွေဟာဩဃာသလောကခေါ်ပါတယ်
ကိုသိခဲ့တာသင်ညာနဲ့အခုယောဂီတွေလည်းဒီလိုပဲသိမယ်ဩကာသလောကဆိုသစ်ပင်တောက်တောက်ရင်မြေသမုဒ္ဒရာကဘာလောကလဲဩကာသလောကအဲသတ္တလောကဆိုတာဘာလဲဒီသစ်ပင်တောက်တောက်ရင်မြေသမုဒ္ဒရာရှိတော့ဘုံဘုံတို့လူတွေခွေးတွေကြက်တွေဝက်တွေကုန်းမာနေကိုယ်ကလေးရေမာနေဆယ်ကလေးနေတဲ့သတ္တဝါတွေကဒါသတ္တလောကတွေပဲမဟုတ်ဘူးလားသတ္တဝါအနန္တဒါသတ္တလောကဒါဘုံဘုံတို့လူလောကမှာသိခဲ့တဲ့အသည့်တွေသင်္ခါရလောကဆိုတာဒီဩဃာသလောကဆိုတဲ့အသစ်ပင်တောက်တော့ရေမြေသမို့ဒီနေရာမှာတောင်ကြီးဖြစ်နေနောက်ဘုံခါရီကြတော့မြေပြုတ်လို့ချိန်ဝင်းကြီးတွေဖြစ်တယ်သစ်ပင်ကဒီလိုရှိရင်နောက်ဦးရဲ့ပြီးတော့အကျိုးပဲ့ပြီးတော့ပျက်စီးသွားတယ်ဒါသင်္ခါရတွေပဲလူတွေလည်းဦးမင်းရင်ရောအခုဘုံဘုံတို့တွေဒီလိုတွေ့ကြတယ်နောက်နှစ်ပေါင်းအဲ80ဆိုရင်တယောက်မှမရှိတော့ဟောဒီတရားပုဂ္ဂိုလ်အခုနေတာတွေ့ကြတာနှစ်ပေါင်း80ဆိုရင်မရှိတော့ဘူးအကုန်လုံးသေးကုန်ပြီဘာဖြစ်လို့လဲဆိုတော့အခုလာမဲ့ပုဂ္ဂိုလ်တွေကအ ਨੇ ဆုံးအသက်20လောက်ရှိငါတရားထုတ်တာအောက်ချီအခုလာတဲ့ပုဂ္ဂိုလ်တွေတည်းမှာအသေးဆုံးကအသက်20ပဲထားပါတော့80ဆိုရင်သူတရားတန်းတရားမနေရပါဘူး80 90ဆိုပဲပြုတ်မှာပဲအဲ့ဒါကြောင့်ဘုံဘုံကနောက်နှစ်ပေါင်း80ကျဟောဒီပုဂ္ဂိုလ်တွေတရားမှမရှိတော့ဒါပြန်ဖုံဖုံတို့ကြတော့နောက်9နှစ်ဆိုမရှိတော့ဖုံဖုံတို့ကြတော့ဘာလို့အသက်တွေကအိုးကုန်ဒါတော့ဟိုကံခမန်းကြီးပြောတာနော်ကံကနှစ်ပြင်လက်သေးရင်သေးတာပဲအီဇေဝကိစ္စအာတပံကောစညာမရဏံသူဝေသူဝေနှစ်ပြင်သေးပဲတရရဲ့နိုင်မရဏံသေရန်သောအဖြစ်ကိုကိုရန်ရှင်လူဘယ်သူသည်ဇညာသိနိုင်ပါအန်နီတဲ့ဘုရားကိုယ်တိုင်ဟောတယ်ကိုသေးတဲ့ရင်ကိုဘလို့မှမသိနိုင်ဘူးတဲ့အရိယာမှာတပါပုထုဇဉ်ဘလို့မှမသိဘူးအရိယာတွေကြတော့သိတယ်ငါဘယ်နေပဲဘယ်လိုချိန်မှသိမယ်ဆိုတာပြောသွားတယ်ဒါဘုံဘုံတို့ကိုရွေးတွေရှိတယ်ဘုံဘုံတို့မိဘတွေကိုယ်တိုင်ဒီလိုပဲဘုံဘုံမေးတာပဲမေတော်ကြီးဘယ်တော့အရှင်မရတဲ့နောက်ရှင်မင်းနဲ့တွေ့ရနေမတွေ့တော့ဘူးတဲ့ဘာဖြစ်လို့လဲတပြိတော့ခန္ဓာဝင်ချတော့မယ်ဘယ်တော့ချဘုံဘုံလည်းမေးတာဒါဘုံဘုံတရားပြထားတဲ့ပုဂ္ဂိုလ်ငကိုကလည်းမင်းကွန်းမှာအထုတ်လာလို့အမှတ်တွေပြတ်နေတဲ့ပုဂ္ဂိုလ်အဲမှာဓမ္မကြီးခန္ဓာဝင်ဘယ်တော့ချဒီနေ့ဘာနေလဲမောင်မစင်းနာအဲ့ဒီတော့ဟိုလင်းပေါ်လေစနေနေ့လားတနင်္ဂနွေလားမသိဘူးဘုံလည်းမမှတ်မိဘူးအဲ့မှာသူကလက်ချိုးလိုက်တယ်စနေဆိုရင်တနင်္ဂနွေတင်းလာအင်္ဂါဘုရုကြာသပတေးနေ့တပြည့်တော်မှာကြာသပတေးသမီးတဲ့ကြာသပတေးနေ့မှာခန္ဓာဝင်ချမယ်တဲ့ဘုံလည်းမေးတယ်ဓမ္မကြီးညပဲလားနေ့ကင်းပဲလားညပဲလားမဖြစ်နိုင်ဘူးတဲ့နေ့ကင်းကြောင်တော်ကြီးလည်းမဖြစ်နိုင်ဘူးမောင်မစင်းနဲ့အဲ့ဒီနေ့ကင်းညတော့မဟုတ်ဘူးတဲ့အဲ့ဒီအချိန်မှာချမှာတဲ့ဘယ်အချိန်တော့တပည့်တော်မှမသိဘူးတဲ့အဲ့ဒီအချိန်မှာကြာသပတေးနေ့မှာချအတိကျတော့မောင်မစင်းလည်းမလာပါနဲ့တော့တဲ့ဒီလာလဲအခုလိုမောင်မစင်းနဲ့တရားမပြောနိုင်တော့ဘူးအခုတပည့်တော်မှယုတ်ကြီးကအသုဘကြီးဖြစ်နေပါလေတဲ့ဒီအသုဘကြီးတွေ့တော့ဘာမှလည်းအကြောင်းမထူတော့ဘူးတပည့်တော်မှလည်းအရှင်မြတ်ကိုသိလို့လည်းမရတော့ဘူးအဲ့ဒီတော့အရှင်မြတ်မကြွပါနဲ့တဲ့ဘုံဘုံလုံးမှာစကန်းနေပေးနေတော့အရှင်မြတ်မှာလည်းသာသနာပြုနေရတယ်သတ္တဝါတွေကဲတင်းနေရတဲ့အတွက်တပည့်တော်မှလည်းအရှင်မြတ်နဲ့အခုလိုတရားဆွေးနွေးနိုင်မှာမဟုတ်တော့ဘူးတပည့်တော်လည်းတရားဟောနိုင်မှာမဟုတ်တော့တပည့်တော်လည်းမနာတော့ဘူးနန်တရားမရှိတော့ဘူးဒီယုံကြည်ကပုတ်ဖို့ပဲသူရှိပါတယ်တဲ့မကြောက်ပါနဲ့အဲ့ဒါနဲ့နောက်နေ့ကျတော့ဘုံဘုံအဲ့တော့ဇန်နီမှာပါသေးတယ်ဇန်နီမှာပါပါတယ်ဘုံဘုံမိပါတော့ဇန်နီမှာမိဇန်နီမှာလည်းဘုံတော့ပြန်လာပြန်လာပြီးတော့နေလိုက်တော့ကျားသပတေးနေ့ရောက်တော့ဆွန်းစားတဲ့အချိန်ဘုံဘုံရဲ့ရောက်ဖားနဲ့အကူတယောက်လာအဲဘုံဘုံပြောရမှာခက်နေတာပေါ့ဆရာတော်ဟိုလည်းမေအမေဝင်လင်းပြုတ်သွားပြီခန္ဓာဝင်သေသွားပြီလို့သူတို့ကပြောကြင်တာဘုံဘုံဆွန်းစားတယ်တော့မပြောဘူးဘုံဘုံကပြောတယ်ဘယ်နဲ့လဲမင်းတို့လာတာဟိုမေတော်ကြီးသေသွားပြီပြန်တော့သေသွားပြီမဟုတ်လားလို့သီလရှင်ဘွားနဲ့ဟိုအဲသေသွားပြီမဟုတ်လားဆိုတော့အန်အောနာဟာဆရာတော်သိလားသိတာပေါ့သူကတော့ဘုံဘုံကိုတကူးရှင်အောင်ွေးလိမ့်မယ်ဘုံဘုံနဲ့သူနဲ့အတိုင်မြင်ပြီးသားဟာဆရာတော်တေဟုတ်ပါလားလေဒီကျူတင်သိတာဘယ်သိမလဲမေတော်ကြီးပြောသွားတာဘယ်နေ့ဘယ်ရက်သိမလဲဘယ်အချိန်နှိမ့်ကင်းပဲလားမဟုတ်ဘူးတဲ့ညပဲလားမဟုတ်ဘူးတဲ့မနေ့အဲ6နာရီလောက်မှာခန္ဓာဝင်ချသွားတယ်တဲ့သိသွားတယ်အတိကျတော့ဒါတွေကဒါဘုံဘုံကိုတွေ့ရှိခဲ့ဘူးတာဒီတရားအထုတ်တဲ့လူကအမတအောင်ဝဆရာကောင်းတာတွေရှိတယ်ဒါဘုံဘုံတို့ဒါလက်တွေပြောပြဒီထဲမှာဆရာလေးတစ်ပါးပါတာသူ့အမေကဘုံဘုံရှိမှအထုတ်တယ်
Now Jama Yamagao Tirome Pito. Aima took the Miu Bure, the Mi was Ansia Roshi. Oh, same wood in it, tea in it. Only label, lady, tea in it, you see, little Ubale Jin label. Tea in a bacole, dolo. Eh, Panyata, tea in it, Jatamu lean air and a lala corded. At a serra domizan, papi malelumizan, Jaula, the Pomo amiga, when Mangla one later. Palalula, Moa, Biola, dead. Through my alut, through my Biota Lula, Titine, Jessilina Lala, hey, Panyatabe, Mama Piara. Tabian, through Lala Corre, through our daughter Mala, they use a Bianan water, eh? Tabian Penacashi, Ville, Nakashi, Villubio, eh, Dita Camayaro. Through Zunga Becore, Zunga Jan Abaco Lama Vale, Nakashi is a name, the Rita. Adi Chengalima, the Rita Vido. ตัวละไอ้แม่บลูมาตาลุไม่เอาเออนอกจากจะขอตัวละตีตัวละตัวไม่อยู่เปล่าละอโมอโมไอ้ปัญญาทาลาลุษิญตะมี้อยู่ปะซันตะมี้จิจินลุถ้าที่อดิษฐานเด่นยะเดตัวรู้จ้ะรอตะเกก้องลุษิญเลยปัญญาทาลาเลยรอสะเบบ้านนี่ไอ้มาฉိတ်ปะเลยปัญญาทาတော့ไม่เอาไอ้สะเบบ้านนี่อ่ะตันลันนี่ขึ้นเลยถ้าลูกนี่ไม่เนี่ยได้อะไรเว้ยถ้า ตมารีเนี่ยอายุเนี่ยมาอายุอุบัติอายุบงซะอายุเนี่ยมาชี้เด้อถ้าไอ้เหรอตู่เราละมาลุ้นไหนมาช้าไหนเนี่ยเตียละคลิ้วถองปะตัวดีเลยตู่ก็เลยไม่ติดอยู่ดีกิษะตู่เปล่าพี่เนาะไปซ้อมวินญ์ชุบตัวป้าตัวดาดิอ่ะเดชะดิบาถ้าจังหมดก้าวหน้าลุ้นยังก้าวเนี่ยตีกันนี่หมดก้าวเนี่ยบงตัวมาเว้ยอะกูดีหลูจิญญะบาหลูดาปอมๆเปล่าดากะบาเลยสรุปคิดกาลายีก็เลยไม่ก้าวมาบู มาก้าวหน้ามาตรงมาก้าวเนี่ยคิดกันละที่พี่นี่บาร์เลยถ้าผมอ่ะได้กูสั่งเบี้ยวเนาะอันนี้บอกเลยเดี๋ยวจะมูลเลยสิบาร์เลยไอ้เราจะมูลพิสูจน์บางกูอ่ะได้หน้ากับพิสูจน์บางสุดละกาลาดงมาคุณนะโฮยเนี่ยที่บอกกูสกัดจีนทัวร์ละทว่าไอ้เรามาได้หน้ากับสุดละปุโรหิตจารอโฮมาเมื่อกี้อ่ะบอกว่าเย่ตีตัวบีเร่หัวเว่บอกว่าเย่ไอ้เราได้เนี่ยหน้ากับเราเด้อ มือด้านนี้ตีได้ที่อยู่พิสูจน์ไปอีกแล้วก็ได้ที่ปกว่าตีเอาไว้ตั้งแต่เราเลี้ยวไว้เบ็ดออกมาพี่มีรอมาพี่ไหนเนาะอะไรรู้ป่ะไอ้รอไอ้อะไรอยู่เลยกูน่ะอะไรน่ะก็พิสูจน์บางมาตีเสกกาลากระดีอนาคตในนี้เลยอุบัติเนี่ยเพิ่มมาโชคดีรอตีเสกพิสูจน์บางนี้เลยอะไรทำไมอะไรรู้บ้างจ้ารอไอ้ตีเสกว่าลุ่นไรเด้อ อดีตนักพิสูจน์บางกาลาดงมาอากงลุงลุบไหลดอกาลาเปียกดอกตัวเราจ้ารอที่ลูกพวกกูที่พวกกูมีอดีตจ้ารอตัวเราอ่ะต้องจะถงไปรอมาไม่ลาเราไปรอมาพิคุไม่ชีดอเอ็มดันจานาเลยข้างหน้าสูรุบักข้างหน้ามาไม่ชีดอแล้วที่บัวมาตัวเราชกงยาละเนาะโคตรเดิมลุงมาตัวมาชกว่าชกลุงไม่เอาที่เดียวอาตงมาชกด่าเออกังกังลุบพลังดูลุรีลาพิจดังาพิจด่า ก็ว่าเรื่องมามาทุกจะอุบัติอะไรที่เสกเรื่องมามาตะเกเรื่องมามาตะกะจะอุบัติบ่อะไรลูดายหรือบ่อะไรเอ็มดังกันจีรบ่อะไรคุณพักลีลวยตัวเองไม่เอาไอ้เด้อคุณน่าจะได้ลูกกันขนาดลูกก็โอกาสลูกก็โอ้พ่อโมโหเกเรอะไรมาพิมพ์มีด้วยแล้วที่นั่นไหม ไอ้เด้อโอกาสลูกเราไม่มีดอกดาวตาเรียโอกาสลูกมาปลายยี่เดียมาพมุ่งจี้อ่ะตาเด้อลูกเราสุดเราอกูรู้ได้ไม่มาเรียยาวจารีคุยเรียจัดดีวันเดียงานเรียตาเด้อลูกเอ้ยที่เป็นตัวตรงนี้เลยมันมีรู้ได้เลยเที่ยววิดีโอเพียจารีเออคนเลยอกูพมุ่งอยู่ยังงมาส่วนภาษาสีดูเว้ภาษาเรามาจี้เจ็ดนี่ละเว้ถ้าเป็นหัวมาเดียวเส้นกุ้งนี้ แต่ก็ไอ้มาเดียวจะกุญยาอย่างนี้ภาษาก็ยี่เลยอเมียจะเดินอเมียจะเดินจะเดินน่ะส่วนเบสามาเลยเส้นเลือดเส้นเนื้อจะเดือดเลือดเด็ดเด็ดนอกจากหัวมาเดียวด้วยเส้นเลือดเส้นเนื้อเด็ดมาเดียวนี่มาเดียวรูดีบ่งลูกแต่รูดีบ่งนั้นที่กายอะไรวะตัวอเมียนะจะนี่ละเว้สูบีรอที่มาเดียวมันนี่เรียบกุมมาเยาว์บุรุษเยาว์เดียวเอาลูกเลยเส้นเนื้อบุรุษเส้นเนาะจะเดียบุรุษจะเดียไอ้เดือดเว้พมุนุบัวยี่อะไร
ตีเรลูกอาเชียบัวเรียตีตัวอเมริกาเรียอเมริกาเรียเลยตีตัวฮอพมโนดูดูเปียพมโนตีตัวนอกดูดูเปียแต่บุกนั่นว่าภาษาสีเดือดลูกเป็นโลกอีมาตัวนี้จ้าตัวตุเซนตุเซนอาเดียงอาเซนตุเดียดูเนี่ยดูดูดีตันนารายมาเลนี่จ้าไอ้รักกูเซนคาราโลกาลูกคอเรียตาโลกีบ่ตาโลกลูนันตีเดียตาด่า เราเนี่ยโลกาตรงมาคุณมามาดูได้บางงานนี่พี่รอธรรมะสักกลุ่มป่วยอะไรก็จีเลยดอกยินเลี้ยงอาจีได้จีบ่บ้านนี้จีเลยสิ่งนี้จีทำมุ่งเนี่ยนี้จีได้จีเปลี่ยนไอ้ดอกเนี่ยนี้จีพี่รอสิ่งสุดเลยตัวเดียวจีทำมาเลยอาจารย์จีเลยเส้นเนี่ยตัวเอ็นยังเนี่ยสิ่งก็มามาดอกตัวเด็ด มีความเชื่อเนี่ยปัญญาจิตเราดีสิ่งกูมาเก่าดีสิ่งกูมาเก่าอุ้งสุดสิ่งกูไอ้แม่ดังเก่ามาสิ่งกูไอ้แม่ดังพิเศษมาเลยมาเก่าหน้าดอดาเรียลาบ่าวหน้าลอบาสิ่งที่ดอดาสิ่งที่โมหะเรียลาบ่าวหน้าไอ้สิ่งกูนั่นไม่เปลี่ยสิ่งกูพิเศษเนี่ยปรุงสิ่งเปลี่ยพิเศษนั้นเวลาเนี่ยคุณน่ะไอ้พิเศษสิ่งกูลาบิโลอายังสูญจ้าเลยสิ่งยังสูญเลยอันนี้ยังสูญเลยว่ายังสูญเลยดอดาสิ่งกูลาบ่าวหน้าดอดาสิ่งเปลี่ยลอบากาลา
ไอ้สิ่งเนี่ยปองเนี่ยโดนลบดอดาโมวะสิทธิ์ผิดตัวတော့ဒီยุคก็ตะคาลบดอดาโมวะยุคจิผิดเนี่ยอ๋อสิทธิ์ก็ไม่ก้องเนาะยุคจิอ่ะตะคานามเปียเปียนยอถูกป่ะตะสิ้นสิลาจ้ะพ่อผมตีชาจิเด้อโอ้ที่มาเนี่ยม้าเนี่ยจ๋าเว้ยงาจ้องหลัวเว้ยล่ะพ่อผมจ้องมาหลู่ได้ตันเนี่ยหลู่เนี่ยแลป้อเด้อยังน้องอ่ะกูดีจ้องหมดกูไม่งลาตรงจ้องมา อลูดาเนี่ยแหละบ่ดาไปยัดได้แหละเมียไอ้หลูเนี่ยบ่รู้ฮะดีเจ้ามาเด้อหลูแล้วเมียโหพะนักคู้ได้จ้องแกคู้ดากะตุเมียคู้ตัวละพะนักอ้างเลยสุลาละคู้ตัวมาบ่ไอ้พะนักตะคู้จ้องเลยจ้องนําแม่เป็ดคู้ดากะตะคู้เนี่ยคู้ตัวละนําแม่เป็ดตัวจ้องนําแม่เป็ดไอ้ดิโลเว้ยบ่สึกกะซูดากูดียุคจี้โหดีกูดีกองอ่ะตึกซูได้กองลูซูอ่ะอะยะตะมาฮีบ่ ตั้งเช่นนั้นก็สิกะตั้งเช่นโลสิกเนี่ยปองหลออลูสู่ได้โลภะก็ตั้งเช่นโลตั้งเลยတော့สิกะหมูสิกะหมูတော့สิกก็มีเนี่ยยุคจิ้บไปใหญ่ตัวတော့ဥမာอะยะตมะอีลาပဲยุคပဲမြင်တာဟုတ်ยุคก็นําเปียชาဘယ်လိုလဲစိတ်ဆိုးလို့စိတ်ကလည်းนําเปียชาလည်းอนาคตเสียတဲ့စိတ်ဆိုတော့โลภะโทสะโมหะဆိုတော့အကောင်เนี่ยဖြစ်စည်းနေတာအဲ့ဒီတော့အဲ့ဒီမှာလည်းစိတ်ကကြီးပြီးတော့စိတ်ကြီးညာကြီးเนี่ยဖြစ်နေတဲ့အချိန်
Ogada logas, living dot on Jimmy, the moody, do ya, my boy. A good old hinny me in pinny. Pamale ogada logas, tassing and like dog. I a jida dear among lily ali. Ma be dot a color. Do the mammy I move. But a man, a new you look for it. But a man, a new beauty at a car ago. A good, a suave, and only lone and now. But a new you were lone and did it. A new you bone of wallow. Payaga, but a man, a new you don't hold her. Hey, but a man, a new you look, telling him you look. So that is a mess of your horror is a new money, a good daria, yogi dia. Hey, new money, bonsu, we do, a tear daddy pianita. Tapomoza. ไอ้หม้อนี่แหละหาลีเนี่ยแหละตะบี้หม้อดานี่เสร็จๆๆๆไปแล้วปูบุหลอหม้อลาได้ไอ้ปูหม้อดาลีอ่ะก็ปิดแจ่นนี่ล่ะไอ้เสร็จๆไปแล้วตะกาอกองเทพิดลาได้อลงนี่ดิพิดลาอลงนี่ก็นี่ปองลาได้อตองตรงพิดลาได้นอกติเป็นพิดลาได้ตัวปะทุยหมองอ่ะปองพี่รอติเป็นพิดตัวละเมจีพิดตัวละโอ้อมงนี่ดิหม้อพี่รอลายเนี่ยก็ได้อาวงหมองอ่ะนี่ปิ๊ดยีดิพิดตัวละจี้นี่ล่ะปองๆเลย ရက်ကြည့်နေတာပဲကြည့်နေတာဖုံးဖုံးဆိုလို့ပြောအောင်အကောင့်ထဲလည်းမရှိဘူးပုံလေသူကအဲ့မတန်အော်စရာကောင်းတာနော်ကြည့်ညာစားမှာဒါဟုတ်ဖုံးဖုံးအဲ့ဒီစိတ်ဖြစ်တော့လေလူတယောက်ကိုငါမင်းနေစိတ်လို့စိတ်ထည့်ပေးကြတယ်လူတွေဆိုတော့ကတုတ်တရကမင်္ဂလန်ကြည့်ညာမှာပဲထည့်ပေးကြတာပုံမအဲ့ဒီလိုလည်းထည့်လို့မရဒီဝရဏတွေလည်းဆုံးအောင်လိုက်ကြပါဆိုတော့ဒါလေးတော့မလိုက်နိုင်ကြည့်ညာနဲ့အခုဖုံ
Manila, Oma Bamalem, the Hogabare, Tafania
โอ้งาตัวพันงาตัวพันเนาะตาเอ๋ยเนี่ยเมียตายงาตายพันมากว่าเด้ตายเนี่ยเหนียวพันเนาะงามๆๆไม่อยากรู้เด้เมียตายงาตายพันไม่สู้หรอกเฮาแกอภิสู้พันญาดาบ่อภิยบ่อดอกตากะโหเป้ตายภิยาดีเป้ตายเอ้พันนี่จ้ะดอกก็ตาลุดูว่าตะกะแล้วงะจี้สู้บ่เลยยออ๋อมะลีอภิยลาบ่าวจนเอาแกบ่าวจนเอาเตียรอมแม่อภิฮะดิบักก็งาพันนี่เด้อภิยาฮะงาตาตะหมูไก่ตาล่ะ ဘာကောင်ကြိုက်လဲမသိဘူးကိုကြိုးကြီးနဲ့အတင်းပြေးတာပဲသူ့ငါဘူးတော်လေးဘေးချအတင်းပြေးတယ်ဟာဟိုဘက်တကလည်းရောက်လဲရောက်ကငါသားပဲကျွန်တော်ဒီမှာငါဆုနေလို့ဆိုတာပြန်စမ်းဆိုတော့လက်ဝါးကိုငကြီးကထုတ်ချင်းပေါက်သွားမလေးကွာမင်းလဲရောက်ကြပဲအော်လိုက်တာတကယ်ရောက်ကြပဲသက်တိမရှိလိုက်တာဒါပဲဒီလိုဆွတ်နှုတ်ဆိုတာအောင်းမလေးပြအော်ပြန်မင်းကလည်းသွေးသွေးကိုကြောင်လိုက်တာမှနဲ့ မိဘပြောတော့နာဘင်းနဲ့အောင့်ခံရတော့အခုလဲအာလှုပ်ရှင်မင်းနဲ့မလှုပ်နဲ့တော့ဘာဖြစ်တယ်ဆိုအောင့်ခံနေကြဟုတ်ကြည့်နေအဲ့တော့မင်းကလည်းတော့အော်လိုက်လာလဲဒီလောက်နှုတ်တာပဲလက်သိခံမှာပေါ့ဆိုမိဘပြောတော့သိခံနေရအဲ့တော့လက်ပါတကြီးနဲ့ပေါ့လေသူငါမဖမ်းနိုင်တော့ဘူးအဲ့ဒီတော့ဖေလှုပ်သူကသွားဖမ်းတယ်အဲ့လိုပဲလေးငါးရက်လောက်လဲကြာရောဖေလှုပ်သူကကလည်းသူမိမအော်ခေါ်တော့တာပဲမိမရေတကယ
ตาเลยจะปัดดีเนี่ยก็เลยตัวเราบ่เลยตัววิโรไม่มาเลยตัวปูสุราบ่ตัวเอาจะโอเรสุราตัวอะไรทำไมดูอัดเต็มปีราบเลยหูยาวดอกตัวพับชิลูเลยอ่ะว่าเลยตาลูกอ่ะเปย์พับชิลูงาดีมาสู้นี่ลูกละอ่ะมึงงานเนี่ยดูแลไม่ดีเลยอ่ะเปย์บ้ามาเลยสุราเล็ดทองเปียร์งาดันเจกิลิเนี่ยใช่กิลิมางาดันเจกิลิอ่ะลิเลเนี่ยดีมาพี่นี่ลูกละอ่ะเปย์อะไรดีลูกพี่เลยยาราเปย์สุดที่เราต้องโอเรอ่ะเปย์จะโนโรโอเรไม่มีก็ล้วงงามาอัด
ကိုယ်ပြည့်နေတဲ့ဝေဒနာကြနေကြတာသူငါလောင်ခံမှာမဟုတ်ဘူးဟမ်တယောက်တယောက်လေပြောကြမှာပဲအမကိုယ်သနုနာကိုစုခတ်နေရတယ်ဟမ်ခုနအဲ့လိုပဲဒီလိုပဲအဲ့ဒီတော့ခုနကတော့ဩဃသလောကကြီးမှာအဲ့သစ်ပင်နေပေါ်လာလဲဩဝါယောအဘောအသူပါအသောအဘောအမုံနေရရေတွေဖြစ်သွားလဲ ပထဝီရေရတခါတောင်ကြီးတွေပြတ်သွားလဲသစ်ပင်တွေပြတ်သွားလဲဒီဟင်းလင်းမြင်းကြီးရနေရအမုံလေးတွေကနေဖြစ်လာဘုံကြီးနေတာနောက်တခါအဲ့မှာဝါရောဆိုတဲ့ကအာတခါလဲဝူးနဲ့လေတွေတိုက်တာကလဲလှိုင်းလုံးကြီးတွေရေကလဲလှိုင်းလုံးကြီးတွေပြတ်သွားသစ်ပင်တွေကလဲတခါလဲကိုရွေ့ရှားပြီးတော့အရွက်တွေကိုတခါလဲဖြစ်နေတယ်ဝါရောကလဲတိုက်အဲဖြစ်နေတာအာဘောကလဲယူစီးတဲ့ကုဏ္ဏနှောင်းကဒီရေတွေဖြစ်သွား เออบะเตโซก็เลยตะกะแล้วมีดิลองมีแล้วตะกะแล้วตะฮ้องๆเนี่ยคาเรโกตุเนี่ยเนี่ยตุอ่ะเนี่ยไอ้แท้มามะย้อเสร็จปูติเป็นตอตองปะทุยอุสุก็เลยดีเตโซก็ลามะหลองปูเตโซก็เลยเตโซอุสุเนี่ยณีเดอาโบก็เลยอาโบอุสุเนี่ยณีเดวายโยก็เลยวายโยอุสุเนี่ยณีเดตุอุสุเนี่ยตุณีจ้ะดีจี้นี่เหรอโอ้โลกะยีอ่ะเลสะตัดดอ သစ်ပင်တောတောင်ရေမြေသမုဒ္ဒရာငါထင်တာလေဟာမှနေပါလားဓာကြီးလေးပါအမုံကနေဖြစ်လာတာလေဓာကြီးလေးပါလေပါလားဒီလိုသဘောပေါက်လားဒါမဲ့အဲ့ဒီထက်မှဘသူတွေပါလာလဲဆိုတော့အငေါ်စရာနွားတွေကျွဲတွေကိုမြင်မှုတဲ့တလိဆန်ခွေကျဲဝက်လူဖုံးကြီးတွေကဒီလက်ရှင်အကုန်ပါသွားတယ်ဩကာသလောကဟောက်လုံးပါသွားတော့ဖုံးမသံသေးရဖြစ်လာဟုတ်ပါဦး ဒီမှာဩကာသလောကထဲမှာလူတွေမိမတွေယောက်ျားတွေခွေးတွေကျက်တွေဝက်တွေပါသွားတယ်ဒါသတ္တလောကဖြစ်ရတာနဲ့ဘာဖြစ်လို့ဩကာသလောကလည်းပါရတယ်စိတ်လဲစဉ်းစားလိုက်ကောအဲ့ဒါကြီးကပျောက်သွားဟင်းလေးမြင်းပြတ်သွားအမှန်တန်စမ်းကြတယ်နော်ကိုကတွေးရတာမဟုတ်ဘူးဒီတရားတွေးတော်လို့လည်းရတဲ့ကိစ္စမဟုတ်ဘူးဒီတရားအထုတ်ရင်းနဲ့ဉာဏ်ရသူ့ဟာသူသင်ညာကိုပညာရှင်းသွားတာကိုရှင်းလို့လည်းမရဘူး အဲ့မှတန်ထူးဆန်းတဲ့တရားတွေတောင်းကျင့်ကြစမ်းမှာလူပြည်လူရရောက်ရင်ဒါတွေသိသွားရင်မိမိတို့တန်ဖိုးကြည့်ပြီးသန္တရာမလဲတော့ဒါအခုဖုံးဖုံးကလည်းအာယုံကြလို့ပြောတရားပြပြမှာပါအာယုံဘောလို့ပြောနေတာပါဒါကြားဘူးအောင်လို့လည်းဖြစ်အောင်ဒီဖယားရှိခွန်လည်းဩကာသဩကာသဩကာသဆိုတဲ့အကြောင်းလေးထောက်ပြီးတော့လောကသုံးပါးကိုဘုံဘုံဖွင့်ဖို့ပြတာအဲ့ဒီတော့ဩကာသလောကထဲမှာ လူတွေမိမတွေယောက်ျားတွေခွေးကျဲဝဲအခုမြင်မှုတွေတတ်တော်တွေအကုန်ပါသွားတယ်ဖုံဖုံတန်တရားဖြစ်သွားဖုံဖုံဆိုတာမရှိဘူးနော်
ဒီကမာကြီးတို့သိအောင်ပြောပြတာစိတ်ဒီသိညာညာကတန်တရားဖြစ်သွားဟုတ်ပါဘူးမသိတာသိပင်တော်တော်ရင်မသွင်းနဲ့ဩကတာလောကသိညာကသိညာဆိုတဲ့စိတ်ကလေးကအခုမိမယောက်ျားလူသိတဲ့သိညာလေးပေါ့အကောင့်ထဲမရှိဘူးအဲ့သိညာလေးဟုတ်ပါဘူးမိမယောက်ျားဆိုတာတတ်တာလောကပါဘာဖြစ်လို့ဩကတာလောကလည်းပါလဲလို့သိညာလည်းပြောကာလည်းဩကတာလောကပြောက်သွားနည်းနည်းမြင်ပြပြောပြ ဖြစ်တာကသိညာကတခါထပ်မေးတယ်တတ္တလောကဆိုတာဘယ်လိုလဲဆိုပြီးတော့ဆင်းရဲနေမတွေ့ဘူးသူကဆင်းရဲတွေ့ရမှာမဆင်းရဲလို့မတွေ့ပြန်တတ္တလောကဆိုတာဘယ်ဥစ္စာလဲတတ္တလောကဟိုမှာဩကတာလောကလည်းပါသွားတော့တတ္တလောကဘယ်လိုလဲလို့သိကြတယ်သိကြတော့တတ္တလောကဆိုတာဘယ်လိုလဲပြန်ရှာလဲမတွေ့ပြန်ဘူးနှစ်ခါနောက်တစ်ခါတတ္တလောကဘယ်လိုလဲလို့ထပ်လဲဆင်းရဲလိုက်ကြရော ဒါအတိတ်ကပါရမီရဲ့အကြောင်းကနေပါဘုံဘုံလည်းနားမလဲခဲ့ဘူးအဲ့ဒါအသက် 30 လောက်မှာပေါ့ဘာပေါ်လာလဲဆိုတော့အဝိဇ္ဇာကနေဝေဒနာအထိရည်ကြည့်တယ်ပြောလိုက်တာဘေးရလည်းမဟုတ်ဘူးဒီသင်ညာကနေပြီးတော့ဒီပညာကနေလှမ်းပြောလိုက်တာပညာဆိုတာလည်းဘယ်မှာမှလည်းမသိဘူးသူကနေပြီးတော့သူဆိုတော့တတ္တဝါတကောင်းလို့မအောင်မကြနဲ့နော်သင်ညာနဲ့ပညာရှင်းကနန်းနေဒါ အဝိဇ္ဇာနဲ့ဝိဇ္ဇာရှင်းတဲ့သူဘာသူရှင်းနေတာဘုံဘုံဆိုတာလည်းမရှိဘူးသူတို့နှစ်ခုကဘုံဘုံတို့တတ်ပြီးဘုံဘုံပြောနေတာဘုံဘုံလည်းကတ္တရဝကောင်ဘာမှမဟုတ်ဘူးအဲ့ဒီတော့မှအဝိဇ္ဇာနဲ့ဝေဒနာအထိရည်ကြည့်ဆိုတော့ဘုံဘုံကလည်းဒါနားမလဲဘူးဝိဇ္ဇာတွေဘာတွေဆိုတာနားမလဲဘူးအဲ့ဒီတော့အဝိဇ္ဇာနဲ့ဝေဒနာအထိရည်ကြည့်ဆိုတော့အဝိဇ္ဇာပြီးတော့ဘာလာတယ်ဆိ
Okay, think how that be though. Poma, me the ma. Olea, then yaga, me the ma, then yaga, pee the ma. Then yaga, me later, Pomonsula, then yaga, Sulura, Tikana, you, Biora mobile. I do, or think how that be though. Winyana. Oh, Winyan. Oh, Wiza, then how that. Winyan. Oh, we, Poma, money at it. Olea, Bolly. The Pinya Pia money, the Digisa. Then ya be Pinya money. Damn, when you be all Nayo. To be only a lepomon, like money, or Nayo, Nayo be all Talayana, oh, we Talayana be all Pada Pada be all with ana. Oh, we always that then got up when you're not the Pada with ana. With ana be all Mabioro. Now, with an abido, mille, mabioro. Not a cab, with an abido, singing less in your Wiza Bianle, Royal. A Wiza Bianle, either a Wiza Guna Matal or Pomole Yalevi, Dinya, Pomosa, Dinya, Solurava. A Dinya Yalevi or a Wiza Bido, Tinkara, Tinkara Bido, Winye, Winye Bido, Nayo, Nayo Bido, Dala Yana, the Paris at the Mobama Pomoma di Uno, Pomoma Bain, don't Daniel Lada, Bari di Male. ที่อุตส่าห์เรียนเสียเนี่ยละจริงนี่ละถ้าที่พ่อมึงนำเลยแกเอ้วิญญาณนายกตั้งอะไรนะตั้งอะไรมันเราพัดพัดไปเราบูรณะบูรณะไปเราจะกันมีเรื่องไม่ยากยังต้องว่ามีเรื่องไม่ยากหรอมาเนี่ยบรรลุพิลาเลยสิตัดดมารันพ่อมึงเจ้าหนี้หรอตัดดมารันสุราสิ่งนี้ไปเลยโอ้ตัดดมารันสุราปนัดดังเลยคนัดดังเนาะคนัดดังไอ้เหรอ อวิชชาติงคาราวิญญาณนายุตัลลายะนะภัตตะวิรณะปะลุษิคนะกูตัตตะเนาะตัตตะวะก็รู้ขอละตัตตะวะสุราไอ้คนเช่นนี้ล่ะบาเนี่ยนี่ล่ะวิรณะเนี่ยนี่ล่ะตัตตะวะสุราวิรณะนะนั้นสุราที่มูลเลยหมดล่ะนั้นสิกเลยอ่ะเลย อะไรวุฒนามส่งนี่แหละอ๋อเด็กคนนี้เนาะดาริยาญาติยี่ปีนี้นายนี่ยาตาชีเรียร์ดาจ้าเลยมาจับบูจับบ่าวจับบูของพ่อมึงขอรับเดียร์ดูบ่าวตัดดัวสุดละที่กองนี้ดีเปล่าหรอกมั้งบูดาริยาอันนี้สาวกองทุกข์กองอันนั้นดากองอาดูบ่าวกองนี้เบ้ท่านเนี่ยจีดาจีลีบารุงนี่ต้องเส้นนักกอดนั่นเนี่ยจีเอ่ออาทิตย์มาทำไมก็ยังกิดอารมณ์นักการนั่นจะโซ่สุดเลย Don't say Nakota, don't ye? Tua Aduba don't ye? Taya. Tao Sulu Ramo Woo.
ตีมูลีอุสุลูคุยลูตัวดีเลยที่ยกกับดีแล้วสิกับดีสิกับคุยลูตัวดีแล้วเนาะอะไรหัวมาคุยลูอยู่ด่าเลยไอ้คุยอ่ะทุกคนดูมาคุยพี่เนี่ยลูตีบ้างมาคุยบัวยาวนี่เลยคุยพี่เนี่ยลูตีบ้างไม่ตีบูตีแล้วก็พ่อโมนัวตัวมันไม่ตีบูละตีแล้วดียกกับดีแล้วสิกับดีแล้วแต่มันก็สิกับภาษาพี่ คุ้ยเพี้ยนเลยไม่ได้วุ่นวายลูเร่ถ้าดียุ่งเนี่ยกูเองมาดีละดีสิ่งเดียวไอ้เดี๋ยวมาก็ลูเซนเนี่ยมันเนี่ยเอาเจ้าเซนเนี่ยปองเลยไม่มาเซนเนี่ยปองเลยตาเซนเนี่ยปองเลยตามีเซนเนี่ยปองเลยที่ลุงเนี่ยนี่ก็จะไอ้เราก็ลูเทนเนี่ยละเทนเดี๋ยวลุงเนี่ยยังส่งนี่จ้ะไอ้ถ้าอยู่เลยลูเทนเนี่ยละอันนี้จะกองยิ้มมาดีทุกข์ก็กองอันนั้นก็กองอาดีว่ากองยิ้มมาดีก็ยาวที่ลักษณะเลี้ยบ้านเนี่ยพี่ไม่รู้ไอ้
di kune chene ni rau, kune chego balu kole, tada, no, tada, wazura, kune chene si de, a wizani, wudana ma yede, but is other mova, dana gulu mea, wudana udima dana magura, wudana ne brisa the mua yedwa, I eat on, oh, that wazura, ma, accounted in a mova, kanzamu li the debe. เนี่ยบ่มาอศีลเลเลขันมาขันษาอูล่ะอะตันอ๋อไอ้ขันษาได้เนี่ยฮะวุฒนาบิเว้สุดาพ่อมนต์อ้อกเฉยมาติเนี่ยต้องน่ะบ่มาวุฒนาชุเกดาเนาะติเนี่ยต้องน่ะบ่มาอะกูต้องชุจาวุฒนาส่งลงไล่ตะเหม็งจาส่งแม้ทีเดียวว่าวุฒนาส่งลงไล่จาว่าวุฒนาส่งตีบาเลยแม้อ๋อวุฒนายกวุฒนาส่งเนี่ยเนาะขันษาได้นานวุฒนาตะไล่ดอกอัตแม้เป้ตาโอ้ยกวุฒนาส่งเนี่ยสุลาตอดาบา นั่งเวรณาซ้อมเนี่ยมหาโทษดาบาดาอยู่เนี่ยนามอ้ายยกนั่นน่ะกูฉุบมาเนี่ยโทษดาบดิไม่จริงอ่ะอะละกายาดาเตตะไทเนี่ยเลยยาดาจริงมิมิรู้ว่าไม่ส่งเยอูดิยกกูวุฒนาเตถิ่นนาดาเนี่ยคาเดซุเยบิรถิ่นนาเดยกกูเลยจ่องจ่องนาเลยลั้นเลลั้นเนี่ยเด้อ๋อผิดเนี่ยยาดาเนาะดาพ่อมงเลยผิดแก่บาเด้อดาบรู้ผิดๆกูซุเยเนาะอะตะนุบาเว้เอ้อดาบรู้ผิดๆเลย ตุเตรางาหลอมนาอูยิเวโหเพียงเตรางเตบิตุหลอมนาโหว่านาลุเตยนี่ดากูว่าตุหลอมงาตุเตรางาหลอมนาอูเวอะดุลุผิดนี่ดุลุเวอะดิรอดิซัตตวะสุดาติมุลีอูตั้วติรอชอกจ้าไม้มาคุ้ยเจ็ดเวหมะหุดอคุ้ยเจ็ดเวเตียดาเมอกะตาโลกะบาลุบาดัจจีเลบากูอะกุดาเตียดัจจีเลบายกเดหมะหุล่ะเนาะปะทวีเตซออะบอวะจ้ะดัจจีเลบาติดาเมโลกะมามีเยเลมิสุละเลดัจจีเลบา တို့ဒါလည်းဓာကြီးလေးပါဘာဖြစ်လို့လဲတို့စားအောင်နေတာတွေကမိုးဘွားကြလာလာမြေကြီးကနေရမြေကြီးကရကျွေးတုံကြီးတကျမြေကြီးပဲပြန်ပြီးတော့ကျွေးဆက်လိုက်ရတာပဲတို့ဒါကျွေးတုံကြီးတွေပါကိုယ်ကိုယောက်ျားတို့မိန်းမတို့တဲ့နာမဟုတ်ဘူးဓာကြီးလေးပါနေပြီးတော့ပေါက်ပေါက်ပြီးလိုက်တာကဲခုနကတော့ပထဝီတေဇောအဘောပါအမုံနေရနေဖြစ်လာလို့သတ္တဝါတွေအမုံနေရနေစားပြန်အဲ့ဒီတော့ တနေ့ဒီမြေကြီးပဲပြန်ပေးဆက်ရမှာပဲခုနဟိုမဟိုလင်းပြောသလိုပဲဟိုမဟာဒုံနီလာပြောသလိုမင်းကြီးလေးမသိဘူးလားတို့အမေကြွေးတာတို့တနေ့အမေကိုပြန်ကျေးဇူးဆက်ရမယ်ဆိုတာမသိဘူးလားဆိုသလိုပဲတို့တို့ကပထဝီမြေကြီးကနေစားသောက်ပြီးတော့အပင်နေဖြစ်တာလည်းဒါလေးပါးတွေပေါ့ဒါသစ်ပင်ဆိုတာလည်းဒီအပင်ဟင်းသီးဟင်းရဲ့ဆိုတာလည်းဒါလေးပါးတွေပဲဒီဒါလေးပါးစားလို့ဒီဒါလေးပါးစားတယ်တနေ့ကျဒီတက် มหาปริญญาจีเว้เปลี่ยนไปတော့ဒီယုတ်ကြီးတွေပုံဩပုံပေးလဲရဒါဒီလူတွေမနားမလဲဒါဩကာသလောကကြီးပဲခုနကတော့ခွေးမြင်ခွေးသိကြက်မြင်ကြက်သိသိနေတာကတတ္တလောကဒါဖြင့်ဒီဩကာသလောကဆိုတာလဲဟိုးရေကြီးနောက်တည်းပြက်လာတာမမြဲဘူးเนาะ၆ပေကောင်းတိအိုးအိုးသွားတာမြဲလို့လားမမြဲလို့အဲ့သေးပြန်တော့လဲပြီးပြီမှတ်တယ်မပြီးဘူးဗျသူကပုတ်ပါအောင်မဲပွားရအောင်မဲသွေးဖို့ပြရုပ်ကွေးဝိပရိနာမနော် ခါလေ၆ပေကောင်းလည်းဖောက်ပြန်လာပဲဘုံဘုံတို့အစလေဆုံးကြည့်ရအဲ့ဒီတော့အယိုးကြံအယိုးလည်းဖောက်ပြန်လာဝါဝါဖြူဖြူကနေဝါဝါရာနေကွက်ကွက်တာနေဆွေးဆွေးတာနေအမုံဖြစ်အမုံလေးကနေပေါင်းနေသားဖြစ်လွင့်ပြီးတော့လောကလည်းပြန်ဝါရောဟာဝါရောတတဲ့ပထူရလည်းပထူရတတဲ့ပေါင်းအဘောလည်းအဘောတတဲ့ပေါင်းတေဇောလည်းတေဇောတတဲ့ပေါင်းတော့ကုံသွားကြပြန်ဒါဟုတ်တတ္တဝါခေါ်နေတာအဲ့ဒီတော့ဒါဒီရောမြဲသ
ညစီနဲ့အစင်းနဲ့မြကိုယ်မြန်ခွေးစိတ်နားနဲ့သားနဲ့စပီးတော့တချင်းတန်ကြတော့တချင်းစိတ်မြင်စိတ်နဲ့ကြားစိတ်နံစိတ်နဲ့ဟာတစိတ်စီနေတယ်တစိတ်ချက်ဝီမှာတစိတ်ချက်တာကိုအပြက်ကိုမမြင်တော့ကိုကအမြင်လားစိတ်ရှိနေတယ်လို့ပဲမြင်လာကြတာကသူကဆက်နေတာကိုဘုံဘုံတပြည့်တရားအခုမင်္ဂလာတော့မှာအဘခဲ့တဲ့အကြောင်းအဘခဲ့တဲ့ပုံကူလို့ဆရာတော်ရဲ့တပြည့်တော်လဲကြံသုံးညာပြီးပါတယ်တဲ့အခုဒ
ပြီးတော့ကိုစိတ်တွေမမေ့အောင်ပါလေရုပ်ပတ်ပြီးတော့စိတ်ကူးပြီးတော့ဖတ်နေတာစိတ်ကူးတဲ့ထင်ခဲ့တာအဲ့ဒါတွေကမှတွေးနေတာပဲလက်စားတာကိုစားတွေကိုပြန်တွေးနေတာဒါမှမဟုတ်ကိုရောစိတ်ကူးတယ်ပါအာတနေ့တောင်မှမျက်စိပေါ်ကမြင်လိုက်တဲ့ပုံမှာမြင်ပြီးပြည့်သွားတဲ့နားပေါက်ကူးလက်နားစိတ်ဖြစ်လက်နားစိတ်ကနေနှာခေါင်းစိတ်ဖြစ်တဲ့အဲစားစိတ်ဖြစ်လက် ตัวสิทธิ์ภิไลเนี่ยสิทธิ์เนี่ยชอบบอกชอบมากูนี่ล่ะอกูมาတွေ့တယ်စိတ်กูတော့ဒါအမတ်တမှန်เนี่ยသူปรมတ်ကိုဒါလက်အတိကြသိတယ်ပုံကိုဒါမိဂရာဟောမှာဘုံအပ္ပခေတာပါအဲ့ဒါလို့ကိုစိတ်တွေကိုကူမောင်းအောင်သိတယ်ဒါကြီးကအမြဲတမ်းစိတ်ကအမြဲရှိနေလို့ရမင်းတို့ဒီယုံကြီးကလည်းအမြဲရှိနေတာမရှိပါဘူးအမြဲတမ်းဖောက်ပြန်နေတယ်ဖောက်ပြန်လို့ငရရနေကြီးလာတနေ့တနေ့တရွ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 ရ
ตุมาหมออูลุละนอกตะคันนาติกุกุตัวตู้เนี่ยตะกาแล้วบาแล้วสรว่าวินซาฤอยู่เดลောบะโดธะโมหะสรเดยากะสรเดวินซาฤอยู่ละนอกตะบะนอกตะคันนามาตัวป้องน่ะอะวุไตกองเนี่ยไอ้เนี่ยจอกผู้กองตันตระเลเดสรดีคันนาอเสมาดีปริสัตตมุปะสรดีอะจองจุฤไม่ติตะเหมียวละเลจะมาเวเนาะดีแท้มาเลดาอะเปญมาไม่เลวดีมาเลลุอะเปญผิดตัวดา ဒါရီယာဝိပဿနာအားထုတ်မှဘုံဘုံလို့လဲတာညောင်းလာတာဘာမှမသိဘူးခန္ဓာမှာတကယ်ဆရာကောင်းနဲ့ကျင့်လိုက်မှဒါတွေတွေ့သွားတော့မှအဲ့ဒီတော့မှခုနပြောတဲ့တတ္တလောကဩကတလောကသင်္ခါရလောကဩကတလောကသုံးပါးမဖြစ်တော့ဘူးလားအဲ့ဒီတော့ဘုံဘုံတို့တွေဒီလောကတွေရနေတော့ဘဝတွေမြောင်များစွာမဖြစ်ခဲ့ဘူးလားဖြစ်ခဲ့တဲ့အခါကျတော့ဘာတွေနဲ့လောက်ကြလဲကာယကံဝစီကံမနောကံနဲ့မလောက်ကြဘူးလားဒီဩကတလောကကြီးတွေ
ဖျားရှိကိုရင်ဩဃာသဆိုတာလောကကိုတိုင်နေတာပါလားဘာလို့ဩဃာသလောကကြီးတွေမှာပဲဘောကအပြင်းအပြင်းအဖာမနေတို့ကျင်လေခဲ့ကြတာကိုကာယကံဝစီကံမနောကံနေနဲ့ဩဃာသလောကကြီးတွေမှာကျင်လေခဲ့ကြလို့တို့တို့လေဩဃာသဩဃာသဩဃာသလောကကိုဆုလို့လောကကြီးကိုတိုင်နေတာကာယကံကာယနေနဲ့ပြုလုပ်ခဲ့တဲ့ကံဝစီနဲ့ပြုလုပ်တဲ့ကံမနောနဲ့ပြုလုပ်တဲ့ကံသဘာဝတ္တ အလုံးစုံခသိန်းတော့အပြစ်တို့ကိုပြောက်ပွားစေစေအကျုံးငါတဲ့ဒါဘာလို့ဖြစ်ဆိုလဲနော်ဩကာသတော့သိတယ်အဲ့ဒီဩကာသဘုံမမေးတာဘုံမဘာလို့မမေးအောင်ဒီတရားအထုတ်လိုက်တော့မှဩကာသဆိုတာသူကဘဝပေါင်းများစွာဩကာသလောကတွေမှာကျင်နေပြီးတော့နေတာတွေကာယကံဝစီအဖေကနှမဖြစ်လို့ဖြစ်အကိုဖြစ်လို့ဖြစ်ညီဖြစ်လို့ဖြစ်သားဖြစ်လို့ဖြစ်အမေရလည်းပဲနှမဖြစ်လို့ဖြစ်မောင်ဖြစ်လို့ဖြစ်ညီမဖြစ်လို့ဖ
Warley, Tario Sula, Rua, Luzura, Luzadina, Dubido, Luvepia, Melu, Aumenijara, Machibau, Tayama, Tatama, Tadama, Tadima, Tagarima, Ludiama Pianerovo, Kangamulu, Lula Pijara, Piedoma, Dadana Lecho Nagama, Chusa Java, Tima, the Intercal, Lumio di Niani, Wimodi Kiji Pedora, Jaja Valime, no. Arajamulla, Damalose, a Lady Pomo. Madira, Buddha Bada Limit, Ogada, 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 a day ago, Mimiru Madi, Aguda, or that Loka, Tengada, Ogada, Logazera, Ogada, Loga in Madu Lula Pieta. Pieta Kajara Kayagan Wizgan and Malula. Eh, Kuloga Marumale, Ogada Loga Rama, Kuipiga. Eh, Kayagan Wizgan Manogana, how near Kai de Logeta. Pomaran, is that what he figured a guy? Can in a you do to the children get a guma, can come Paloma Pibula, Lula Pijara. Luwaima Amenia, the Emel Lupia Dome, Mapiabau. Career than the Ludiama Pulu Payahora. Piamabia Agucha, Miga Adazen, Adabu Adogena Tiwaya, Bama Majame. Nabizu Nilu, Piamabia Nibu, Apu Talibar, Aga Aglita, Achena Tibuji, Lupia Miao.
อาดามิเอ็มพยาลูกพี่ไม่อยากดูเลยส่วนยังสรุปก็เดือดเลยยาอากูลูเรียนมาพี่เนี่ยไปไหนงั้นจีลูเรียนโตเรียนตัวจีเรียนลูเรียนชีเรียนโตดาวเนี่ยตัวจีมีเท่าตัวจีเรียมาละโมรีเนี่ยลูเรียนชีเรียไอ้เนี่ยจีเนี่ยมีอะไรมาลูเรียนอยู่ชีบาร์เลยพยาถ้าลูเรียนมีอะไรมาอุลาสมาโหกูพอมันเลยเอ็ดลูเรียนไงล่ะลูเรียนมีอะไรบ้างจ้ะเป็นเนี่ยลูเนี่ยเนี่ยลูเบี้ยวบ้างแต่ในมาลูเสียวมีด้าจูเสียวชีเรียสุวาสุ ถ้าตัวเราไม่ได้ไม่ได้สุเสียวชีเรียสุวาสุถ้าตัวเราไม่ได้ไม่ได้สุเสียวชีเรียสุมาไอ้เองเดียมาเป็นนี่เรียกจีนสัมผัสดีเองมีอันนี้ประโยชน์สิ่งดีเป็นกุลีนี่ละเปล่าไม่เอาเลยลูเน่ตัวเราเนี่ยเป็นรูปไม่เอาเอ้ยถ้าตัวไม่เอาเองเดียมาเนาะดูดูด้าเสียวไปสิละแต่อันนี้ต้องเปลี่ยนไปละแต่ช่วงงานยาวชีเมเสียวชีเมเสียวกูพอมองเปลี่ยนไปถ้าไม่เนี่ยเสียวก็เองเดียมาถ้าตัวเราไม่เอาอีกสิประโยชน์สิ่งเดียว เนาะไอ้เราดูว่าลูกมีอะไรนะไอ้เราดีตัวจีเลยตัวมาฮะลูกเป็นไหมเป็นพี่มาเลยกูลูกพี่ตาก็เลยกังกังเนี่ยกังกังนี่จ้ะแล้วก็ลูกพี่มีอะไรเลยดีดีอะไรสิมากังกังเนี่ยขอละโน้บีบุลงเนี่ยบุลงเนี่ยกูไม่มาเยาว์จ้ะตาจะมีเรื่องเนี่ยอะไรเรื่องเนี่ยไปสิวารีชาบีรอไปปัจจาระไปน้องตะขานาวันตัวจ้ะเปล่าตัวเนี่ยกูเนี่ย ตามยาดีวุ้ยตัวจะมีเอาไม่รีอากูจะตามยาน่าจะรำมั่วบุปรุงมาไม่ดีหรอกเดียวเดียวขนาดอะช่วยเชียร์ยัยฮะหูแม่ไม่มีอะไรเออหูก็ว่าน่าไม่จีเรียนไม่น่าละที่มาจะมีจากันยัยเออหูก็ว่าที่มาลาเพียรู้รู้จักก็เดี๋ยวเปลี่ยนจัวเดี๋ยวเปลี่ยนมีวะที่มาช่วยเชียร์ยัยเลยเด็กก็จะเกิดจับไปเต้นเนี่ยเดี๋ยวเลือดที่จะรำมั่วเนาะที่จะมาจะจับมันกันยัย ชุดนี้เลี้ยงเบี้ยตัวด้วยอินทรีย์นวดจ้าไอ้ลูกเว้ยกูด่าเรียชุดนี้ยังจ้าเอ้ยด่าเรียดมีเรียนเลยกูเองมานี่ละแต่นี่ละอะไรชุดนี้ยังจ้าแต่นี่สังคมกูว่ามาอ๋อแต่ไม่ได้มาอายุเรียกเงินทุนอะไรจังทารีก็ยุ่งใส่เลยไอ้ปีนี้เรียกเจ้าปีนี้เจ้าอากูรับบ่เอออาเมกูสุรากาเบียร์ละมีบ้านแต่ไม่ได้อากูแต่ที่มีเราไม่เคยเลี้ยงเจ้าเลยไม่มีอะไรอากูไอ้เรื่องอะไรจีน่ะ น่าอยู่เลยกับพี่นายเลยสิมาพูดสุดๆเลยทั่วตัวกูเทนายเลยกูว่ามั่วแต่มีเรื่องอะไรเช่นนั้นอย่าพูดสุดๆตัวพูดอยู่พูดอยู่วันนี้เอาเรื่องจริงแกพี่ตาจารอเลยกูเทนายเลยกูว่ามั่วพูดอยู่พูดอยู่ดูว่าไอ้ยังเปลี่ยนกูเดียวแกกูเดียวเดียวจ้าน่ากูเลยเปลี่ยนตัวละไอ้ที่รู้เนี่ยเป้บัวเรนบัวเรนเทนจะรู้เนี่ยไอ้ยังสงสัยเรื่องบัวเรนเลยมีอะไรอะไรดีอาบูเปลี่ยนอะไรวะอารมณ์น่า แต่ดีอาจจะว่าแต่พ่อโมหะตั้งแต่หอนี่รำมั่วแต่การเรื่องมารีอายุเนี่ยบอกลูกพ่อโมหะจูดาบีดอที่เจเจเนี่ยพาไปรู้เลยสุดาลาเรคียาพ่อโมมันเอวูชามาอีเลมาเก้ามูคุมาเลสขานี่เนี่ยสขานบีรูต้องยาลาตัวลาดะเอ็นนั่นเนี่ยนี่อาบีเลยที่เสียลีจังเดจามาคุยกับยาบีรูแต่การมันเรียกว่าตัวมันเรียกว่าเนี่ยที่ยานาบีดีบีอันบี พ่อโมนุเลยจะมาอีมาเก้านะก็ยุ่งไม่ใช่ตัวแต่นี่เดี๋ยวมาไปเลยเดี๋ยวแม่ดูดวงอ่ะอันนี้ชอบไหมที่จะเอาเดลี่ช่วยมาไม่เนื้อสูบเราพ่อโมนุที่รู้เล่าถ้าว่าที่ก็ยังกูรักกูก็ยุ่งไม่ใช่ตัวบ่าวตุ้งเสียพ่อโมอันนี้ชอบบีบีที่กองยิ่งเสียเออวันนั้นเราชอบอะไรกันบีบีเออยากาสิ่งที่กินดีสิ่งที่ที่อยู่ที่มาบอกว่าเราอยู่กองสูบกันบีบีแต่พ่อโมอันนี้จีบเลยที่อยู่ที่อันนี้จีบพ่อโมยากัน ไอ้รอมีบ้าเอะมือเดียวต้องได้เนาะอันนี้ยามาแต่มีบ้าไปเลยจ้ะพี่ไม่ยามือสบุนัดด้วยด่าเลยกูพิจิตรมาบ่าวมีมือว่ากูพิจิตรเนี่ยด่างาเก่าเนาะมีบ้าหน้าไปเอะด้วยด่าเนี่ยพี่ลาเรียกดีอยู่แบบก่อนเขาจะมาละไอ้มีบ้าหน้าไปเอะเราง่าง่าไปนู่นอยู่ด่าเราไอ้ที่มาเนี่ยมาเดียมือเดียพี่เนี่ยจ้าเลยมีบ้าไปไปเลยเดียแม่งาด่าแม่งต้องได้เนาะแม่งจะเทียบแม่ มาตรงนั้นเราไม่เบียดเบียนไม่สู้ไปเลยดูที่มาตรงนั้นเราเก้าเนี่ยล้านนี่เราดอกชนะเราบ่มาเก้าเนี่ยล้านเราดอกทองจ้าเราบ่ที่อยู่ที่อะไรกูมาตรงนั้นเราเบียดเบียนตรงนั้นเราเสียเบียดไอ้ตัวรู้เบ้ที่อยู่ที่กองกองขยันบ่ที่วันนั้นเราไม่เจ้าบ้านเนี่ยแต่นี่เลยที่วันนั้นที่กันนี่เจ้ามันอ๋อมันเจ้าเดือดเดียวมันไม่สู้เจ้าเดือดขยันนะอาบีบ้าอากูเลยมีบ้าไม่สู้ พยายามกูอากูเอาเลยพยายามเลยปรินิพพานจุดตัวพี่ไม่อยากกูแต่ปุ่มมันเล่นเล่นเนาะพ่อมันมาหัวจริงหรือวะเนาะมันเนี่ยลูดี
let them come as a lupomo morava. I do payale agulum, deale agulum, Pama meau, Langale agulum meau, Padu agua, coe, a chinare, a chime aguluia, deacora bo. Go a gendea, wouldn't I choke a buddha, who think any wouldn't adept. Tadama dima wouldn't I choke a buddha, or Nadi wouldn't I choke a buddha, do we aguaro. Erama, Majinlojan agulime, the galeta agu, the miago. เออตะชู่นัดอาโกบาเพ่มะแลบ่มะเนียราบ่มองฮ้อแก่บูเดฮู้อีมาละดีมาละมันติบูเต็งกูเสียรอฮู้ปู่บัดตองตัวรอเหมี่ยวดิจี้บิรอเดยางงูยางงูงาดิดิบาละสุบิรอเสียรออีฮ้อราพ่อมองฮ้อบะบูเดดายางงูยางงูงาดิเหมี่ยวเพ่นี่จองเสียรออีอติเล่นฮ้อเอ็ดดุโลเบ้บวรเนี่ยเปียงๆตัวจ๋าล่ะบาเล็กสิบัวโกจะก้องเจียเนี่ยอเมียนเนี่ยมามอง ที่รู้ตาแต่นั่นจะนั่งก่อนจริงๆบ่รู้หรอกผมอ่ะใจตรงนี้เนี่ยผมจะนี่ก็ชอบบาร์เลยแกลีน่าอยู่อันนี้บ่รู้แต่นายยังเพี้ยตัวเลยผมว่าลีน่าอยู่ช่องนายจริงไอ้รู้ช่องนายบีตัวเองบาลูกมา ชาวนาอีบีดอนบาลูกชาวนาอันนี้ชาวนาเนี่ยฮะคนยันนิษฐ์จะช่วยยันนิษฐ์ชาวเขายันนี่ชาวเขายันนี่จะช่วยยันนิษฐ์อ๋อได้ยินที่มันเนี่ยดูจริงหรือวะแต่นายเรศุรอดีมากกว่าแต่นายกวยหลังนายกวยหลังดอกถ้าดูจริงหรือไม่จริงเฮียยาผมว่าผู้ประกาศเดียร์ชอบชอบไปมั้งบ่าวเลยไทยน่าจะบาร์เลยน้องผมว่าเราดูด่าไม่ยันยันยาระบ่ ตุ๊ดาว่าอริยะดาวก็เลยตุ๊ดาเนี่ยพี่จงอริยะดาวก็พี่บาร์เลยไอ้รอคุณน่ะฮอดาเรียรอตุ๊ดาพี่ดาวบ่ตอนนี้สิญญ์ได้ยังกูกูยาละเลยมั้ยสิญญ์ได้เอาลูกอากูว่าทารียาเรียละวิปัสสนาตายยาเรียวุฒนาส่งยังตายยากูดีเลยอากูสั่งยังอากูช่วยดูดิลูอากูไม่อยู่ดีสั่งอากูสั่งดูอากูเทียนสั่งอากูช่วยดูดิลูให้เดียร์เลย ที่ชาติมาบุรีนี่ก็จูบีบาร์เลยไอ้เหนียวหน้าเหนียวเราอยู่กูจะนู่นเรากูซูมาไปเลยซูขังเลยที่เชิดอ่ะใช่สักอะไรกูซูเราซูมาอีเบ้ยินอะไรพ่อมันเลยยินอะไรเบ้ยที่เราไม่ยินแม่เนี่ยที่เราไม่เชื่อเราไอ้รอที่ขานายี่อ่ะยินเสียยาเราไม่ยินเสียยาเราเสียอะไรสิ่งจำมาเลยเชิงก้าอายุเล็กก้าวเนี่ยเชิงก้าอากาศละอากาศเพี้ยนอ่ะอากาศละสุดละ ตะกงยังเบี้ยวลามาบูเชิงขากงจานเลยจะมาเลยอายุอะไรเจนในเนี่ยพี่อาเมลูอะไรสิเดพี่อาจิจิเมนี่อะไรยาวนี่รอที่เราอากาศละข้ากงหนาวพามาไม่สิรออากาศกงนี่เชิงอ่ะดูไอ้ดูเลยเชิงมาตะกาเลกูปงอวิรอเจนเลยจ้าตะเชิงนี่เลยเบาบาร์ละพอมองเช้าเมื่อเราเจนนะไอ้เกี่ยมาอีเดียวกว่าต้องยังเจนเนี่ยปัตมาไทยมาวุ่นนาโชคเดไอ้ปัตมาไทยมาอัตุบากงเนี่ย ขณะกูยิบเอาตัวเลยทุเรียนใช่ไหมวันนั้นเช้าเลยแต่ทุเรียนใช่ไหมยุ่งนั่งก็สัวพอมองเช้าเนี่ยจากเกเรยุ่งนั่งมีมือซะอ๋อทุกอย่างเลยโอ้ที่รูปกูดีสิบาลาสัวพอมองตลาดเดบิวต์อาจจะต้องเสียมาไอ้ที่ยันเดียบยาเจเนอรี่ไอ้รอปกูดูดีมีอายุบาบาร์เลยไอ้ปกูดูดีอะกูกูรอมาที่จะหัวเสียกองเนี่ยด้วยพ่อกันเนี่ยพ่อกันเนี่ยโบราณไปเลยไอ้ตาจังเลยจูซาซานี่เนี่ยจีนเอาหรอพอมองอาบิวเจเน่